ຜູກພັນໃນຜົນແຫ່ງທານ ຈຶ່ງເກີດເປັນບຸນຍະລິດ ໂດຍວັດຖຸສິ່ງຂອງພາຍນອກ ແລະ ເຄື່ອງອຳນວຍຄວາມສະດວກສະບາຍທຸກສິ່ງ ສົມບູນມູນພ້ອມທັງເບິດເລີຍ. ເຄື່ອງອຳນວຍຄວາມສະດວກສະບາຍມາຈາກໃສ? ການສ້າງຖະໜົນ ຈັກບໍ່? ການສ້າງຖະໜົນຫົນທາງ, ການສ້າງສະພານ, ການຊີ້ບອກທາງໃຫ້ຜູ້ອື່ນໄປເຖິງຈຸດໝາຍໂດຍທາງຄືກັນ. ນີ້ແຫຼະເປັນບຸນຍະລິດຢ່າງໜຶ່ງຂອງເພິ່ນ ເຫັນບໍ່? ແລ້ວກະບຸນຍະລິດຢ່າງສອງຄືການໃຫ້ເລືອດເນື້ອເປັນທານ ບໍ່ທັນໄດ້ເຖິງຊີວິດ. ນີ້ເປັນບຸນຍະລິດຢ່າງໜຶ່ງ ໃຫ້ເລືອດເປັນທານ ມາກຍິ່ງກວ່ານ້ຳໃນທະເລທັງສີ່. ຄຳວ່ານ້ຳໃນທະເລທັງສີ່ ບໍ່ແມ່ນທະເລສະເພາະໃນໂລກນີ້ ທະເລໃນໂລກອື່ນພ້ອມ. ໂລກເຮົາຮຽກວ່າຊົມພູນະທະວີບໂລກ, ໂລກອື່ນ ອະມອນໂຄຍານະທະວີບໂລກ, ປຸບເພວິເຕຫະທະວີບໂລກ, ອຸດຕະຣະກຸລຸທະວີບໂລກ ຢູ່ຝັ່ງພຸ້ນ ທິດຕາເວັນຕົກສຽງໃຕ້ ໄປຈັ່ງຊັ້ນ. ນີ້ຄືໂລກທັງສີ່ ມີມາກຍິ່ງກວ່າເດ້. ການໃຫ້ທານດວງຕານີ້ມາກຍິ່ງກວ່າດວງດາວບົນທ້ອງຟ້າທີ່ເຮົາມອງເຫັນອີກ ຈັ່ງຊັ້ນ. ການໃຫ້ທານເນື້ອ ເນື້ອເຈົ້າຂອງເອງ ບາງຊາດໃຫ້ທານເນື້ອບີແຂ້ງມັນ ເນື້ອແຂນຂອງຕົວເອງມັນ ເນື້ອກົ້ນຂອງຕົວເອງມັນ ໃຫ້ທານກັບສັດມັນ ຫຼື ແລກກັບຊີວິດຂອງບຸກຄົນຜູ້ອື່ນ ອັນເປັນຍັກ ຫຼື ລາກສົດ ມະນຸດກິນຄົນຊະນິດໜຶ່ງ ຈັ່ງຊີ້ ເປັນຈັ່ງຊັ້ນ. ອັນນີ້ຄືເປັນບຸນຍະລິດຢ່າງໜຶ່ງ ໃນການທານຂອງພາຍໃນກາຍ ໃນກາຍ ນີ້ກໍເປັນບຸນຍະລິດຢ່າງໜຶ່ງ. ແຕ່ວ່າບຸນຍະລິດອີກອັນໜຶ່ງ ອັນເກີດຈາກຂອງສູງສຸດ ຄືການໃຫ້ຊີວິດເປັນທານ. ບາງຊາດ ຄືເກີດເປັນຕະກວດແລ່ນເຫຍື່ອໃຫຍ່ ທານເນື້ອໃຫ້ກັບໝູ່ລືສີຊີໄພຜູ້ເຂົ້າສູ່ສະມາບັດນະ ສະມາບັດ 8 ຫຼືພວກຊົງຊານ ຫຼືເຂົ້າຊານອອກມາປຶບ ນີ້ແຫຼະ ເພື່ອຫຍັງ? ເອົາເນື້ອໜັງມັງສາຂອງຕົວເອງແລກ ດ້ວຍການທານເນື້ອໜັງມັງສາຕະຫຼອດທັງຊີວິດຂອງຂ້າພະເຈົ້າ ຂໍຂ້າພະເຈົ້າຈົ່ງສຳລິດຜົນໃນພະໂພທິຍານ ໂດດເພິບເຂົ້າໄປເລີຍ ເຂົ້າໄປໃນນັ້ນແຫຼະ. ບາງຊາດກໍເປັນໄກ່ ໂດດເຂົ້າໄປໃນກອງໄຟ ລືສີເຫຼົ່ານັ້ນກໍເປັນຜູ້ຊານສະຫຼາດຢູ່ ໂອ້ ນີ້ໄມ່ໃຊ່ສັດທຳມະດາ ເຂົາທານເນື້ອໜັງມັງສາໃຫ້ແກ່ເຮົາ ເພາະເຂົາເຂົ້າໃຈວ່າເຮົາເປັນຜູ້ບໍລິສຸດ ກໍກິນເນື້ອໃຫ້ ນັ້ນແຫຼະ. ບາງຊາດກໍເກີດເປັນກວາງ ພະຍາກວາງ ມີກວາງຕົວໜຶ່ງທ້ອງ ໃນມື້ນັ້ນພະລາຊາມັກກິນເນື້ອກວາງ ກວາງຕົວນັ້ນມັນທ້ອງ ແຕ່ວ່າບໍ່ທັນໄດ້ເຖິງລອບຂອງເຈົ້າຂອງເອງ ໜຶ່ງ ສອງ ສາມ ສີ່ ນະ ເຖິງລອບຂອງເຈົ້າຂອງເອງອີກ 2 ມື້ຈັ່ງຊິເຖິງ ແຕ່ວ່າພະຍາກວາງທ້ອງຕົວນັ້ນເຂົ້າໄປ ບອກວ່າ ຜູ້ຂ້າຂໍອາສາຕາຍແທນຍິງຜູ້ນີ້ ນາງກວາງນີ້ ນາງກວາງນີ້ມັນທ້ອງ ຖ້າຂ້ານາງກວາງນີ້ກໍຕ້ອງຂ້າເດັກນ້ອຍ ໝາຍເຖິງລູກໃນທ້ອງຂອງກວາງອີກ. ອີກຢ່າງໜຶ່ງ ກວາງທ້ອງຍ່ອມບໍ່ມີລົດຊາດອາຫານ ບໍ່ເປັນທີ່ນະກິນຄາວນ້ຳເມືອກ ຄາວໃນສິ່ງທີ່ໃນທ້ອງອັນນັ້ນຢູ່ ແລ້ວກະເນື້ອກໍເປັນເນື້ອຍຸ້ຍເນື້ອແຕກ ບໍ່ເໝືອນເນື້ອຜູ້ຂ້າ ເນື້ອຂອງຜູ້ຂ້າເປັນເນື້ອແໜ້ນ ເນື້ອນຸ່ມ ພໍດີກຳລັງກິນ. ຜູ້ຂ້າຂໍສະຫຼະຊີວິດຕົວນີ້ແທນນາງກວາງຕົວນີ້ ນັ້ນແຫຼະ. ບັດນາຍເພັດຊະຄາດຂ້າກວາງໄດ້ຍິນສຽງອັນນີ້ເວົ້າ ແລ່ນໄປບອກພະລາຊາ ພະລາຊາກໍຢາກເຫັນກັບຕາກັບຫູເຈົ້າຂອງເອງ ກໍບອກ ກວາງເວົ້າບໍ ມາຟັງເບິ່ງວ່ານັ້ນ. ກວາງກໍເລີຍເວົ້າຄຳເກົ່ານັ້ນແຫຼະ ຜູ້ຂ້າຂໍສະຫຼະຊີວິດຕົວເອງ ຊີວິດຂອງຜູ້ຂ້າກຳລັງໜຸ່ມກຳລັງແໜ້ນ ມີເນື້ອອັນໂອຊະ ສົມຄວນຊິເປັນອາຫານແຫ່ງພະລາຊານີ້ ແຕ່ວ່ານາງກວາງນີ້ເນື້ອແຕກ ເປັນກວາງທ້ອງ ຊຶ່ງມີນ້ຳເລືອດ ນ້ຳໜອງ ນ້ຳຢາງ ບໍ່ໜ້າກິນ ບໍ່ແຊບ ວ່າຜູ້ຂ້າຈຶ່ງສະຫຼະຊີວິດແທນ. ພະລາຊາເກີດຄວາມສະຫຼົດໃຈ ໂທ້ ກູນີ້ນໍ ເນຍ ກໍເລີຍໃຫ້ອະໄພທານ. ຫຼັງຈາກນັ້ນມາ ກວາງທ້ອງກໍສະແດງທຳເລີຍ ສະແດງທຳແຫ່ງການຮັກສາສິນຫ້າ ສະແດງທຳໃນທັດສະພິດລາຊະທຳ ແລະ ສະແດງເຫດທັງຫຼາຍຂອງວັດຕະສົງສານນີ້ເປັນອະນິດຈັງ ເປັນທຸກ ເປັນອະນັດຕາ. ເນຍ ເຫັນບໍ່ລະ ຂະໜາດສັດເດຍລະສານນີ້ນະ. ນີ້ແຫຼະຈຶ່ງບອກວ່າ ແມ້ແຕ່ວ່າສັດເວົ້າໄດ້ນະ ເຮົາກໍຍັງງົງຢູ່ແລ້ວ ແລ້ວສັດເດຍລະສານສະແດງເຖິງເລື່ອງພະນິບພານໄດ້ຈັ່ງໃດເນຍ? ຈຶ່ງບອກວ່າເປັນອະຈິນໄຕຢ່າງໜຶ່ງ ຍົກເວັ້ນໄວ້ສະເພາະໂພທິສັດ ແມ່ນມາເກີດເປັນສັດເດຍລະສານກໍຊ່າງ ຮູ້ແຕກສານໃນພະນິບພານຄືເກົ່າ ຮູ້ແຕກສານໃນອະນິດຈັງ ທຸກຂັງ ອະນັດຕາ ຮູ້ແຕກສານທັງເບິດ. ນັ້ນແຫຼະ ບຸກຄົນຜູ້ໃດຖ້າປາດຖະໜາໂພທິສັດ ຈົ່ງສະຫຼະຕົວເອງ ສະຫຼະຊີວິດຕົວເອງ ສະຫຼະກຳລັງກາຍ ກຳລັງໃຈ ແມ້ກະທັ່ງຊີວິດຂອງຕົວເອງ ທຳເພື່ອຜູ້ອື່ນເດີ ເຮັດໄດ້ບໍ່ລະ? ຖ້າວ່າຊັ້ນ ຄວາມປາດຖະໜາໄມ່ອາດສຳເລັດ ເພາະວ່າຄວາມເຕັມໃຈ ພູມໃນໃຈນັ້ນນະ ມັນບໍ່ເຕັມ ແຕ່ຍັງຍຶກໆ ຍັກໆ ຍໍໆ ຢ່ອນໆ ຢູ່ ປຽບດຸດດັ່ງວ່າທ່ານສາມາດຜ່າຖ່ານຫີນເພີງໄມ້ເນີ້ຍ ໄຟເປັນທາງມານີ້ ທ່ານສາມາດທີ່ຈະວິ່ງໄປໂດຍລຳພັງເທົ້າເປົ່າ ເພື່ອທີ່ຈະໃຫ້ເຖິງຝັ່ງໂນ້ນໄດ້ຫຼືໄມ່? ແຕ່ໂພທິສັດເຫຼົ່ານັ້ນ ລັດຖະພະຍາກອນແລ່ນເລີຍ ບໍ່ມີຄຳວ່າລັງເລສົງໄສ ນັ້ນແຫຼະ ຖ້າຈະປຽບທຽບພວກໄດ້ລັດຖະພະຍາກອນເສັດຮຽບຮ້ອຍແລ້ວ ພຸ່ງປຶ້ງນັ້ນທັນທີເລີຍ ບໍ່ມີຄຳວ່າລັງເລນະ ຈັ່ງຊັ້ນ ທ່ານສາມາດຂ້າມທະເລດ້ວຍກຳລັງອັນເປົ່າຂອງທ່ານໄດ້ຫຼືໄມ່? ໂດດເລີຍ ບໍ່ທັນໄດ້ບອກຮອດວ່າ ໜຶ່ງ ສອງ ສາມ ຊ້ຳ ໄປກ່ອນເລີຍນະ ທຳມະດາບໍ່? ນັ້ນແຫຼະ ຄວາມເສຍສະຫຼະ ຈຶ່ງບອກວ່າສິ່ງທີ່ເກີດຂຶ້ນໄດ້ຍາກທີ່ສຸດກໍຄືພະພຸດທະເຈົ້າ ຈຶ່ງວ່າລຽກອຸບັດຂຶ້ນ ເປັນອຸບັດຂຶ້ນ ນັ້ນແຫຼະ ຈຶ່ງບອກວ່າ ບໍ່ແມ່ນເພິ່ນບໍ່ແຕກສານເດ້ ເພິ່ນແຕກສານເບິດນັ້ນແຫຼະ ວັດຕະສົງສານອັນນີ້ກັບພະນິບພານຢູ່ດ້ວຍກັນ ເປັນສິ່ງໜຶ່ງດຽວກັນ ໃນທັດສະນະຄະຕິ ຫຼື ຄວາມເຫັນ ບໍ່ແມ່ນແຄ່ວ່າຄວາມເຫັນ ໂດຍການໃຊ້ຄວາມຄິດ ຄວາມຕຣອງ ຄວາມນຶກ ແຕ່ເປັນຜູ້ຮູ້ແຈ້ງແຕກສານ ແລະ ເຂົ້າເຖິງດ້ວຍ ນີ້ຕ່າງຫາກນະ ເຂົ້າເຖິງດ້ວຍເດ້ ນັ້ນແຫຼະ ນິບພານຊົ່ວຂະນະ ທີ່ເຂົາວ່ານິບພິທະ ນິບພິທະ ຫຼື ລະອາສະວະຊົ່ວຂະນະນັ້ນເອງ ເຂົ້າໄປສູ່ອານາປານະສະຕິ ອັນເປັນສູ່ອັບປະນະແຫ່ງອານາປານະສະຕິ ມັນກໍເປັນແລ້ວ ແມ່ນຢາກໄປກໍໄປ ນີ້ ເຫັນບໍ່ ເຖິງຈຸດມັນ ແມ່ນໄມ່ຢາກໄປກໍໄມ່ຕ້ອງໄປ ນັ້ນເປັນແຄ່ຄຳເວົ້າເດ້ ມັນຊິມີຈິດປະຕິພັດ ລັງເອົາໄວ້ ລັງເອົາໄວ້ ປະວັດຕັນຕິ ສິ່ງທັງຫຼາຍເຫຼົ່ານີ້ ຈິດນີ້ມັນຊິປະວັດຫາບຸກຄົນທີ່ເຄີຍຮ່ວມສ້າງບາລະມີດ້ວຍກັນ ມັນຈຶ່ງບໍ່ໄປ ແຕ່ວ່າມັນເຂົ້າພັກໄດ້ຄືກັນ ທັງບໍ່ໄປຂາດ ຈັກວ່າລະ ນີ້ລຽກວ່າປະວັດຕັນຕິຈິດ ປະຕິພັດເຂົ້າຫາບຸກຄົນອັນເປັນທີ່ຮັກ ຈັ່ງຊີ້ ຊັ້ນ ແລະ ຜູ້ສ້າງບາລະມີກໍຕ້ອງສະເໝີກັນ ຄຳວ່າຜູ້ສ້າງບາລະມີ ບໍ່ແມ່ນແຕ່ຜົວແຕ່ເມຍເດ້ ຄູ່ສາວົກບາລະມີຍານທັງສອງ ຜູ້ເລີດລິດ ຫຼືວ່າຜູ້ເລີດແຫ່ງປັນຍາ ຫຼືຜູ້ສ້າງບາລະມີອັນເປັນອຸປະຖາກ ຢ່າງພະອານົນອັນເປັນອຸປະຖາກໃນຫັງສະຊາດົກນີ້ ຫັງສະຊາດົກ ກໍຄືຫົງ ຫົງໂພທິສັດນີ້ລ້ຽງແມ່ ລ້ຽງແມ່ ແມ່ຕາບອດ ລົງຈິກຫາກິນ ຈອກກິນແໜ ມື້ໜຶ່ງໄປກິນໃນຂອງເສັດ ໄອ້ຂອງພະລາຊານັ້ນ ພະລາຊາກໍຫວງບົວ ກໍເລີຍເຮັດບ່ວງດັກໄວ້ ເມື່ອເຮັດບ່ວງດັກໄວ້ ສ່ວນຫົງໂພທິສັດໄປຕິດບ່ວງ ດີ້ນຈົນວ່າຂໍ້ຕີນນີ້ກິ້ວ ຈົນເຫັນກະດູກໄດ້ ດີ້ນ ດີ້ນເພາະວ່າຫຍັງ? ແຮງໃຈຢູ່ໃສ? ແຮງໃຈໃຫ້ດີ້ນ ແຕ່ວ່າກໍບໍ່ອາດສາມາດຫຼຸດອອກຈາກບ່ວງອັນນັ້ນໄດ້ ແຮງໃຈຄືມານດາຕາບອດ ຈັກບໍ່ລະ? ແມ່ຕາບອດ ເປັນຫ່ວງ ມັນຊິຄ່ຳແລ້ວ ມັນຊິຄ່ຳແລ້ວນີ້ ໃກ້ແລ້ວ ຄືກະເວລາໄວ້ວ່າບິນຈາກນີ້ໄປນີ້ ແລ້ວຊິເອົາອາຫານນີ້ໄປປ້ອນແມ່ໄດ້ນະ ແຕ່ວ່າຫ່ານໂຕນັ້ນ ໃນສະໄໝນີ້ຄືພະອານົນ ນີ້ເຫັນບໍ່ລະ? ຜູ້ອຸປະຖາກເພິ່ນ ນີ້ແຫຼະ ຜູ້ບາລະມີອຸປະຖາກກໍດີ ບໍ່ຍອມໜີ ຈົນວ່າ ສົມມຸດວ່າຖ້າເປັນ 5 ໂມງແລງເຮົາເນາະ ນາຍພານນັ້ນມາເຫັນ ນາຍພານມາເຫັນຫ່ານໂຕທີ່ຕິດບ່ວງບິນ ແຕ່ຫ່ານທີ່ບໍ່ຕິດບ່ວງບໍ່ບິນ ເຫັນບໍ່ລະ? ບໍ່ບິນ ຈຶ່ງເກີດຄວາມສົງໄສ ເອ ເປັນຫຍັງຄືເປັນແນວນີ້? ຫ່ານອານົນ ພະອານົນນັ້ນກໍເລີຍບອກວ່າ ຫ່ານຜູ້ນີ້ເປັນຜູ້ມີຄຸນມາກ ເປັນຜູ້ສັ່ງສອນ ແລະ ສະແດງທຳ ປົກປ້ອງຄຸ້ມຄອງໝູ່ບໍລິວານທັງຫຼາຍ ນັບປະມານບໍ່ໄດ້ຕະຫຼອດ ເຖິງຫ່ານນີ້ເປັນຄົນທີ່ມີຄຸນ ລ້ຽງມານດາ ຜູ້ຂ້າເອງນີ້ຍັງບໍ່ອາດສາມາດທຳຄວາມເລິກເຊິ່ງ ຫຼື ປົກປ້ອງບໍລິວານໄດ້ເຖິງຂະໜາດນີ້ ຜູ້ຂ້າຈຶ່ງບອກວ່າຂໍເອົາຊີວິດນີ້ແລກກັບຫ່ານໂພທິສັດໂຕນີ້ ຫ່ານໂພທິສັດໂຕນີ້ກໍອາຍຸມາກແລ້ວ ແກ່ແລ້ວ ຜູ້ຂ້ານີ້ໜຸ່ມກວ່າ ເປັນຕາກິນກວ່າ ຂໍທ່ານຈົ່ງປະທານຊີວິດໃຫ້ກັບຫ່ານຜູ້ນີ້ ແຕ່ເອົາຜູ້ຂ້າໄປກິນແທນ ຄິດເບິ່ງວ່າຄວາມຈົງຮັກພັກດີມີມາກຂະໜາດໃດ ຜູ້ຂ້າບໍ່ໄດ້ຕິດບ່ວງເດ້ ຜູ້ຂ້າຄືບໍ່ບິນໜີ ນັ້ນ ຫ່ານຕົວນີ້ລອຍນ້ຳໃຫ້ເບິ່ງ ນີ້ບໍ່ໄດ້ຕິດບ່ວງເດ້ ແຕ່ວ່າບໍ່ໄດ້ບິນໜີ. ຕາມທຳມະດາແລ້ວ ທ່ານພະຍາຫົງ ພະຍາຫ່ານຕົວນີ້ ພະຍາຫົງອັນນີ້ ບໍ່ໄດ້ເຄີຍເກີດກົວຄວາມຕາຍ ບໍ່ໄດ້ກົວຄວາມຕາຍ ແຕ່ວ່າເປັນຫຍັງຈັ່ງດີ້ນຈົນວ່າລັດແຂ້ງລັດຂາຕົວເອງຈົນເຖິງແກ່ນກະດູກໄດ້ ເພາະວ່າລ້ຽງແມ່ ແມ່ເພິ່ນຕາບອດຕົວະ ເວົ້າງ່າຍໆ ທີ່ດີ້ນນັ້ນ ດີ້ນດ້ວຍແຮງແຫ່ງຄວາມຮັກ ດີ້ນດ້ວຍແຮງແຫ່ງຄວາມຫ່ວງມານດາຂອງເພິ່ນເອງ ຊຶ່ງເປັນມານດາຕາບອດ. ນາຍພານຟັງເກີດຄວາມລຶກຊຶ້ງເດ້ ເກີດຄວາມລຶກຊຶ້ງ ກໍເລີຍປົດຫ່ານນັ້ນລະອອກ ແລ້ວກໍນຳເລື່ອງນີ້ ຈັກວ່າ ເອົາຫ່ານອານົນນີ້ ຈັກວ່າ ເອົາຫົງອານົນນີ້ ຈັບຫົງອານົນໄວ້ ເພິ່ນກໍເຕັມໃຈໄປຕາຍແທນຢູ່ແລ້ວ ແລ້ວກໍເອົາຫົງຕົວນີ້ ຫົງໂພທິສັດນີ້ ນຳອາຫານໃຫ້ ແລ້ວກໍຄາບໄປປ້ອນແມ່ ເລີຍເອົາຫົງຕົວນີ້ໄປຖວາຍພະລາຊາ ຈັກວ່າລະ ແລ້ວກໍເລີຍຄຸຍກັບພະລາຊາ ນີ້ ຫ່ານຫົງອານົນນີ້ ພະຍາຫົງ ຫັງສະ ອານັນທະ ຫັງສະນີ້ ຄຸຍກັບພະລາຊາ ເວົ້າເລື່ອງລາວຕ່າງໆໃຫ້ຟັງ ພະລາຊາເກີດຄວາມສະຫຼົດໃຈ ກູນີ້ມັນຫວງຮອດດອກບົວ ກູນີ້ມັນຫວງຮອດແຄ່ແໜ ແຄ່ຈອກ ກູນີ້ມັນເຫັນແກ່ຕົວຂະໜາດ ແມ່ນເຂົ້າສາລີ ແມ່ນເຂົ້າອີ່ຫຍັງທີ່ມັນເກີດຂຶ້ນເອງຕາມສະພາບນ້ຳ ແໜແລ້ວດອກບົວກູກໍຫວງເນາະນະ ເຫັນແກ່ຕົວນັ້ນແຫຼະ ກໍເລີຍສົ່ງສັນຍານວ່າ ເອົາຈັ່ງຊີ້ ເພື່ອເປັນການແລກຊີວິດຂອງເຈົ້າ ໝາຍເຖິງພະລາຊານີ້ຄຸຍກັບຫັງສະອານົນ ຫົງອານົນ ອານົນຫົງ ເຈົ້າສາມາດປະຕິຍານຕົນໄດ້ບໍ່? ໃຫ້ຄວາມສັດຈະໄດ້ບໍ່? ແລ້ວເຈົ້າວ່າ ພະຍາຫົງອັນເປັນພະໂພທິສັດນັ້ນບໍ່ໄດ້ຢ້ານຕາຍ ແຕ່ວ່າທີ່ດີ້ນໜີໄປ ເພາະວ່າເປັນຄວາມຫ່ວງແມ່. ຖ້າທ່ານມີສັດຈະຈິງ ເອົາແບບນີ້ ເຮົາຊິໃຫ້ຊີວິດແກ່ທ່ານ ໃຫ້ທ່ານນີ້ກັບໄປທີ່ລັງຂອງພະຍາຫົງ ແລ້ວຈົ່ງນຳພະຍາຫົງນີ້ມາສະແດງທຳໃຫ້ຟັງໄດ້ ເພາະວ່າພະຍາຫົງເປັນຜູ້ມີສັດຈະນັ້ນ ເຫັນບໍ່ລະ? ພະຍາຫົງກໍມີສັດຈະ ໂຕພະອານົນເອງ ຫົງອານົນເອງກໍມີສັດຈະຄືກັນ ກໍບິນໄປ ແລ້ວມື້ໃໝ່ກໍບິນມາ ແຕ່ວ່າປະທານອາຫານໃຫ້ກ່ອນ ເຂົ້າໃຈບໍ່? ພະລາຊານີ້ປະທານອາຫານ ບອກວ່າເຂົ້າສາລີເປັນທີ່ພໍໃຈຂອງໝູ່ຫົງທັງຫຼາຍ ກໍເລີຍໃຫ້ຫົງອານົນນີ້ຂ້າໄປແລກ ເພື່ອວ່າບໍ່ໃຫ້ຫົງໂພທິສັດໄປຕ້ອງທຳມາຫາກິນ ເພື່ອເອົາອາຫານນີ້ແລກເພື່ອຊິໄດ້ຟັງທຳ ປະກອບກັບວ່າຢາກຮູ້ວ່າມີສັດຈະຈິງບໍ່? ກົວຕາຍຈິງບໍ່? ຊິກັບມາຈິງບໍ່? ນະ ໄປແລ້ວກໍກັບມາລະ ໄດ້ອາຫານນີ້ໃຫ້ແມ່ແລ້ວ ເພິ່ນກໍເວົ້າເລື່ອງລາວໃຫ້ຫົງໂພທິສັດຟັງຮຽບຮ້ອຍແລ້ວ ເວົ້າເລື່ອງລາວຕ່າງໆມາໃຫ້ຟັງແລ້ວກໍ ຄຳວ່າກົວຕາຍນີ້ລາວບໍ່ເຄີຍມີ ເພາະສັດທັງຫຼາຍ ສິ່ງທັງຫຼາຍທັງປວງເກີດຂຶ້ນມາແລ້ວຕ້ອງຕາຍດ້ວຍກັນທັງນັ້ນ. ນີ້ເຫັນບໍ່? ສັດເດຍລະສານ ສາມາດຮູ້ອະນິດຈັງ ທຸກຂັງ ອະນັດຕາ. ຢ່າລືມວ່າຄຳວ່າອະນິດຈັງ ທຸກຂັງ ອະນັດຕາ ນັ້ນແຫຼະຫົນທາງສູ່ພະນິບພານ. ຮູ້ຈິງກໍຕ້ອງຮູ້ໄຕລັກ ເຫັນຄວາມເປັນຈິງໂດຍອະນິດຈັງ ອະນັດຕານັ້ນແຫຼະ ນີ້ຕ່າງຫາກ. ນອກນັ້ນເປັນແຄ່ເຄື່ອງປະກອບ. ບິນມາກໍເລີຍມາສະແດງທຳໃຫ້ພະລາຊາຟັງ. ຫຼັງຈາກນັ້ນພະລາຊາກໍຂຸດນ້ຳ ຂຸດຂຶ້ນອີກ ຂຸດໜອງນະ ຂຸດຫ້ວຍໜອງຄອງບຶງຂຶ້ນອີກ. ເພື່ອຫຍັງ? ອະນຸຍາດປະທານ ຄືໃຫ້ປະທານໜອງນີ້ໃຫ້ກັບໝູ່ຫົງຝູງນັ້ນ ແລ້ວກໍຫ້າມມີໃຜລົບກວນອີກ. ຫົງກໍເລີຍໄດ້ຢູ່ກິນສະດວກສະບາຍ ເຫັນບໍ່? ເພາະວ່າແລກກັນກັບທຳມະທີ່ຫົງນັ້ນສະແດງ. ຫັງສະຊາດົກ ອັນນີ້ຫົງສະແດງທຳໃຫ້ກັບພະລາຊາ, ເມຍພະລາຊາ, ລູກພະລາຊາຫຼາຍ. ແລະ ນີ້ແຫຼະຄວາມກ່ຽວຂ້ອງກັນເຊິ່ງກັນແລະກັນ ຈຶ່ງບອກວ່າສັງສາລະວັດທັງຫຼາຍ ຕະຫຼອດທັງພະນິບພານ ບໍ່ໄດ້ຢູ່ຫ່າງໄກກັນເລີຍ. ໃນຈິດໃຈຂອງພະໂພທິສັດ ໃນທັດສະນະຄະຕິ ແລະ ໃນຄວາມຮູ້ຂອງພະໂພທິສັດ ປັນຍາທັງຫຼາຍນັ້ນກໍບໍ່ໄດ້ຫຼົງ. ປັນຍານີ້ຄືຄວາມຮູ້ ຮອບຮູ້ໃນກອງສັງຂານ. ກອງສັງຂານອັນເປັນຄວາມປຸງແຕ່ງແຫ່ງໝູ່ສັດທັງຫຼາຍ ຊື່ວ່າອະວິຊຊາເປັນປັດໄຈບັງເກີດສັງຂານ, ສັງຂານເປັນປັດໄຈບັງເກີດວິນຍານ, ເປັນທາງເກີດຂອງໝູ່ສັດທັງຫຼາຍ ເປັນແບບນີ້. ອະວິຊຊາຍະຕະເວວະ ອະເສສາວິລາຄານິໂຣທາ. ສັງຂານທັງຫຼາຍອັນເປັນເຄື່ອງປຸງແຕ່ງທັງຫຼາຍ ເພື່ອໃຫ້ສັດໄມ່ຕ້ອງກັບມາເກີດອີກ ເປັນແບບນີ້ ຈຶ່ງຮຽກວ່າປັນຍາ. ເພິ່ນຮູ້ແຈ້ງຂະໜາດນັ້ນເດ້. ຫົງສະແດງທຳເດ້ນີ້. ນັ້ນແຫຼະ ເວັ້ນໄວ້ສະເພາະສັດຊະນິດດຽວ ຄືໂພທິສັດໃນຈຸຕິ ໂພທິສັດອັນເປັນສັດເດຍລະສານ ນອກນັ້ນບໍ່ມີປານນັ້ນ ເຂົ້າໃຈບໍ່ລະ? ລະຢາກຟັງເລື່ອງລາວ ກໍເວົ້າໃຫ້ຟັງ ມັນແຕກສານມານານແລ້ວ ເລື່ອງທຳມະ ເລື່ອງຄວາມຈິງຂອງຊີວິດ ຈຶ່ງບອກວ່າເພິ່ນຮູ້ແຈ້ງເຫັນຈິງໃນວ່າວັດຕະສົງສານນີ້ ຮູ້ແຈ້ງແຕກສານ ແຕ່ວ່າເປັນຫຍັງຄືບໍ່ເຂົ້າໄປ ແຫຼະ ເພາະວ່າມີຄວາມກ່ຽວຂ້ອງກ່ຽວເນື່ອງ ຊຶ່ງກັນແລະກັນ. ແມ່ນລິດເດດທັງຫຼາຍກໍບໍ່ໄດ້ໄປຫຼົງໃນອຳນາດລິດເດດຫຍັງເລີຍ ແຄ່ອຸປະໂລກຂຶ້ນມາໃຊ້ ແລ້ວກໍບໍ່ໄດ້ໃຊ້ໂດຍພລ່ຳເພື່ອ ເຖິງທີ່ສຸດໃນເຖິງຂັ້ນຊ່ອຍເຫຼືອຜູ້ອື່ນດ້ວຍຊີວິດຈັ່ງໃຊ້ ຈັ່ງຊີ້ເດ້. ອິດທິປາຕິຫານຕ່າງໆ ເປັນຜູ້ຊຳນານໃນຊານສະມາບັດ 8 ພ້ອມ ແລະທຸກພົບຊາດສຳເລັດອະພິນຍາຫ້າ. ນັ້ນແຫຼະ ຜູ້ໃດຢາກນັ້ນກໍໄປຝຶກຊານມັນຫຼາຍໆເດີ. ມີຢູ່ລາມະບອງຈັນນີ້ ຢູ່ໃນຂັ້ນຂອງຊານິພຸດທະ ແຕ່ວ່າບໍ່ທັນໄດ້ຮັບພຸດທະທຳນາຍເທົ່ານັ້ນເອງ. ຊານິພຸດທະຕ້ອງມີຄວາມຄ່ອງແຄ້ວວ່ອງໄວ ການເຂົ້າການອອກ ມີວາສີຢ່າງຍິ່ງຍວດ ພາຍໃນວິນາທີໜຶ່ງຕ້ອງເຂົ້າໄດ້ 42 ແສນໂກດສະມາບັດ. ມັນຕ້ອງຂະໜາດນັ້ນເດ້ ມັນທຳມະດາເດ້. ນີ້ເປັນເລື່ອງອະຈິນໄຕ ຈຶ່ງບອກວ່າບໍ່ຢາກເວົ້າດອກ ຖ້າເວົ້າມານີ້ຄົນມັນຊິຂຶ້ນສະຫວັນຫຼາຍໂພດ ມັນຊິໃຫ້ພອນກູ ດຽວກໍໃຫ້ພອນກູແຫຼະ ຮູ້ຈັກບໍ່ລະ ລວຍ ຈັ່ງຊີ້ນາ ຮູ້ຈັກບໍ່ລະ? ນັ້ນແຫຼະ ຖ້າບໍ່ເປັນມັນບໍ່ເວົ້າໄດ້ດອກ ຈັກບໍ່ລະ? ແມ້ພະອະລະຫັນຍັງບໍ່ໄດ້ເຂົ້າໃຈເດ້ແນວມື້ນີ້ ຫັນລຸ້ນໃດກໍຊ່າງ ຫັນເຖີ ໃຈບໍ່ລະ? ບໍ່ໄດ້ຮູ້ເຂົ້າຕົວນີ້ເດີ ແລະບໍ່ຊັ້ນຊິເອີ້ນວ່າ ໃນພະຍານຂອງພະອົງເອງ ແຕ່ລະພົບແຕ່ລະຊາດ ຫຼືການສັ່ງສົມ ໂສລະສະຍານ ຕ້ອງມີຍານຄ່ອງແຄ້ວຢ່າງ 16 ຍານເດ້. ແມ້ແຕ່ສາດ ສິລະປະການດຳເນີນຊີວິດ ການໃຊ້ຊີວິດຕ່າງໆນະ ທີ່ນຳມາເປັນເຄື່ອງອຳນວຍຄວາມສະດວກ ຫຼືເປັນເຄື່ອງທຳມາຫາກິນ ສັດຖຸສາດ 16 ຢ່າງ ບໍ່ວ່າເປັນຄະນິດຕະສາດ ມັນມີມາແຕ່ເກົ່າເດ້ ຄະນິດຕະສາດ ໂຫລາສາດ ຄະນິດຕະສາດ ມັນມີມາແຕ່ເກົ່າເດ້. ວິຊາດູດວງດາວ ແລ້ວກໍວິຊາໃນນານາທາຕຸເນຍ ເຫັນບໍ່? ຮູ້ເບິດລະວ່າທາດນີ້ປະສົມດ້ວຍທາດນີ້ ມັນມີເບິດເດ້. ເປັນຈັ່ງຊັ້ນ ການຄຳນວນຕ່າງໆ ແລ້ວກໍວິຊາຍຸດທະສາດການລົບ ໝູ່ນີ້ມີເບິດ. ຍຸດທະສາດການລົບ ຫຼື ໂຄຊະສາດ ໝູ່ນີ້ 16 ຢ່າງ ລ້ວນແລ້ວແຕ່ນຳເອົາມາໃຊ້ ເພື່ອວ່າເປັນແນວທາງ ຫຼື ທໍລະມານໝູ່ສັດທັງຫຼາຍເທົ່ານັ້ນ. ໄຟຟ້ານີ້ຢ່າຄິດເດ້ວ່າບໍ່ມີ ມັນມີມາແຕ່ກ່ອນນັ້ນອີກ ແຕ່ວ່າເພິ່ນບໍ່ໃຊ້ ຈັກບໍ່ລະ? ມີ ການໄຟຟ້າອີ່ຫຍັງຕ່າງໆ ມັນມີມາພໍແຮງແລ້ວ. ນີ້ຈຶ່ງບອກວ່າມັນເປັນອະຈິນໄຕ ເຮົາບໍ່ຄວນຊິເຂົ້າໄປຢາກຮູ້ກັບເພິ່ນດອກ. ແມ່ນເວົ້າໃຫ້ຟັງແລ້ວ ມັນກໍເໜືອວິໄສທີ່ຕົວເອງຊິຮູ້ ເພາະຕົວເອງບໍ່ໄດ້ເປັນເອງ. ຮູ້ຈຳກັບຮູ້ຈິງມັນຄົນລະເລື່ອງ ໃຈບໍ່ລະ? ຮູ້ຈຳນີ້ເອົາຂອງຜູ້ອື່ນໄປເວົ້າໜຶ່ງເດ້ ແຕ່ຮູ້ຈິງນີ້ພູດເອົາເອງ ເປັນເອົາເອງນີ້ ມັນບໍ່ ເວົ້າຍາມໃດກໍເປັນອັນເກົ່າ ອັນເກົ່າ ອັນເກົ່າ ຈັ່ງຊັ້ນ. ມັນບໍ່ໄດ້ໄປຫາ ມື້ວານກູເວົ້າຫວ່າງໃດໜໍ ມັນບໍ່ວ່າເດ້ ມັນໄປຂອງມັນຄືເກົ່າເດ້. ນັ້ນແຫຼະ ຈຶ່ງບອກວ່າ ສີ່ຢ່າງບໍ່ຄວນຄິດດອກ. ພຸດທະວິໄສ ວິໄສຂອງພະພຸດທະເຈົ້າ ແມ່ນໂພທິວິໄສນີ້ກໍຊ່າງ ໃນລັດຖະພະຍາກອນຮຽບຮ້ອຍແລ້ວ ບໍ່ຕ່າງກັນ ພຽງແຕ່ວ່າບໍ່ເຂົ້າຊື່ໆເດ້ ໄມ່ຕ່າງກັນ. ເຄີຍໄດ້ຍິນໄດ້ຟັງບໍ່ລະ? ບຸກຄົນຜູ້ຮູ້ແຈ້ງພະນິບພານແລ້ວເນຍ ເມື່ອເຂົ້າເຖິງສູ່ຈຸດພະນິບພານແລ້ວ ແມ່ນຢາກໄປກໍໄປ ແມ່ນໄມ່ຢາກໄປກໍໄມ່ຕ້ອງໄປ ແລະບຸກຄົນທັງຫຼາຍເນຍ ທີ່ເພິ່ນຫ້າມວ່າ ດູກ່ອນພິກສຸທັງຫຼາຍ ພວກເທີຢ່າຊອບປະມານໃນການບຸກຄົນ ໝາຍເຖິງວ່າ ຢ່າຢາກໄປພະຍາກອນຜູ້ນັ້ນຜູ້ນີ້ຫຼາຍ. ບຸກຄົນຜູ້ ຖ້າພິກສຸໃດທີ່ພະຍາກອນຜູ້ອື່ນນັ້ນເອງ ເພິ່ນຫ້າມເດ້. ດູກ່ອນພິກສຸທັງຫຼາຍ ພວກເທີຢ່າຊອບປະມານໃນການບຸກຄົນ ເພາະການປະມານໃນການບຸກຄົນທັງຫຼາຍເຫຼົ່ານັ້ນ ຈັກນຳໂທດມາໃຫ້ພວກເທີໃນພາຍຫຼັງ. ເນຍ ແມ່ນຫຼືບໍ່ແມ່ນເດີ? ບຸກຄົນຜູ້ເຊັ່ນເຮົາຕະຖາຄົດ ແລະ ບຸກຄົນຜູ້ເຊັ່ນເຮົາຕະຖາຄົດເທົ່ານັ້ນ ເນຍ ມີການຢ້ຳອີກເດ້ ຈຶ່ງຈັກພະຍາກອນໄດ້. ແຕ່ວ່າເຂົາຫຼີກລ່ຽງການພະຍາກອນມາກໆ ຈັກບໍ່ລະ? ພວກຮູ້ລະຫັງບໍ່ຢາກວ່າ ໃຈບໍ່ລະ? ບັດນີ້ຍົກຕົວຢ່າງ ຢ່າງເຊັ່ນ ພະສາລີບຸດ ພະຍາກອນ ວັດທະນະສາມະເນນ ເນນ ອີກເຈັດມື້ເຈົ້າຊິຕາຍ ນັ້ນ ນີ້ພະສາລີບຸດເດ້ນີ້ ພະສາລີບຸດພະຍາກອນລູກສິດເຈົ້າຂອງເອງ ເນນ ມື້ອື່ນເຈົ້າຊິຕາຍເດ້. ແຕ່ວ່າເນນນັ້ນນະ ກະບໍ່ໄດ້ຕື່ນເຕັ້ນຕົກໃຈຫຍັງດອກ. ກະຊັ້ນກະຂໍລາອຸປັດຊາໄປໂປດເອົາມານດາ ແລະ ບິດານີ້ ເພາະມານດາ ແລະ ບິດານີ້ ຜູ້ຂ້າບໍ່ທັນໄດ້ແທນຄຸນອັນໃດເລີຍ ຈຶ່ງຂໍນຳທຳອັນນີ້ໄປໂປດເອົາມານດາບິດາ ແມ່ນບໍ່ລະ? ແລ້ວກໍເດີນທາງໄປ ໃນລະຫວ່າງການເດີນທາງ ໃນລະຫວ່າງທ່າມກາງຖະໜົນນັ້ນນະ ທາງໄປນັ້ນນະ ມີສະນ້ຳອັນໜຶ່ງອັນແຫ້ງງວດລົງ ແຫ້ງ ໂອ້ຍ ປາຍຸບຍັບ ຍຸບຍັບ ຍຸບຍັບ ຈັກຫອຍ ຈັກກຸ້ງ ຈັກປູ ຟູຂຶ້ນມາເດ້. ໂອ້ ນັ້ນ ເຮັດໃຫ້ເກີດຄວາມເມດຕາສົງສານ ເປື້ອງຜ້າອອກ ເອົາຜ້າຈີວອນເຈົ້າຂອງເອງໄປປູລົງ ຫອບເອົາປາ ຫອບເອົາປູ ຫອບເອົາກຸ້ງ ໄປປ່ອຍແມ່ນ້ຳອີກໝ່ອງໜຶ່ງ ບໍ່ໄດ້ໄກກັນປານໃດ ພໍຫຼຽວເຫັນ ປ່ອຍລົງ ປ່ອຍລົງ ເກັບເອົາບັກຫອຍຈີບຈີ້ ບັກຫອຍຈູບ ມີເບິດນີ້ແຫຼະ. ຮູ້ຈັກບັກຫອຍຈີບຈີ້ບໍ່ເດີພວກນີ້? ຕາສິນ ເຈົ້າເຄີຍເຫັນບໍ່ ບັກຫອຍຈີບຈີ້? ບັກຫອຍໃຫຍ່ໆຫັ້ນນະ ເຂົາເອົາມາຝົນເປັນບ່ວງດອກ ຝານບັກຫຸ່ງຕະກີ້ແໝ ຮູ້ຈັກບໍ່? ອັນນີ້ຮູ້ຈັກບໍ່ນີ້? ເຂົາມາຝານ ເຂົາມາຝົນເປັນກົ້ນນະ ພວກເຖົ້າໆຮູ້ຈັກຢູ່ດອກ ພວກຫາກະເກີດມາບໍ່ຈັກແມ່ງຫຍັງດອກ. ບັກຫອຍຈີບຈີ້ບັກໃຫຍ່ເດ້ ຕະກີ້ເອົາມາເຮັດຊ້ອນສົດນາ ແຕ່ເຂົາກໍຝົນກາງ ຝົນ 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 ຝົນອອກ ແລ້ວເອົາມາເຮັດແນວຝານບັກຫຸ່ງ ແລ້ວເອີ້ນບັກຫອຍຈີບຈີ້ ຄືຫີສູນັ້ນແຫຼະ ຈັກວ່າລະ ເປັນຈັ່ງຊັ້ນ ເຂົາກໍເລີຍເອີ້ນຫອຍຈັ່ງຊັ້ນແຫຼະ ມັນຄືກັນ ຈັ່ງຊັ້ນ. ຂົນສັດພວກນັ້ນໄປປ່ອຍ ປ່ອຍນ້ຳ ເປີດ ແລ້ວກໍເອົາຜ້າຊັກ ແລ້ວເອົາຜ້າຄຸມຫົວຍ່າງໄປ ຍ່າງຕໍ່ໄປນັ້ນແຫຼະ ເດີນທາງກໍໄປສະແດງທຳໃຫ້ພໍ່ກັບແມ່ຟັງ ຈົນເຖິງມື້ທີເຈັດກໍຍັງບໍ່ຕາຍ ນັ້ນ ເນນນີ້ບໍ່ຕາຍ. ກັບມາ ໃນອຸປັດຊາຂອງເຮົາບອກວ່າເຮົາຊິຕາຍໃນມື້ທີເຈັດ ພໍ່ກັບແມ່ກໍຮູ້ສຶກວ່າໄດ້ທຳ ເຫັນທຳແລ້ວ ຮູ້ທຳແລ້ວ ໄດ້ທົດແທນຄຸນ ບໍ່ໄດ້ເປັນໜີ້ບຸນຄຸນຕໍ່ກັນອີກແລ້ວ ໝາຍເຖິງວ່າເຂົາເຈົ້າເຂົ້າເຖິງລັດຕະນະໄຕດ້ວຍນະ ອາດຊິບັນລຸຫຼືບັນລຸ ອັນນີ້ບໍ່ໄດ້ບັນທຶກໄວ້ ເພາະວ່າໄວ້ໃນຕຳລາ ຖ້າວ່ານອກຕຳລາ ຄືວ່າພໍ່ແມ່ນັ້ນໄດ້ໂສດາບັນແລ້ວ ນີ້ເຮົານອກຕຳລາ ໃນຕຳລາໄດ້ເຂົ້າເຖິງພະລັດຕະນະໄຕ ນີ້ໃນຕຳລານະ ນອກຕຳລາຄືໄດ້ໂສດາບັນ ພໍ່ກັບແມ່ ນີ້ຄືການທົດແທນບຸນຄຸນພໍ່ແມ່ສູງສຸດເລີຍ ຂາດຈາກຄວາມມີບຸນຄຸນຕໍ່ກັນແລ້ວນະ ຈັ່ງຊັ້ນ ໝາຍເຖິງວ່າທົດແທນ. ເດີນທາງກັບມາຫາພະສາລີບຸດ ຄືວ່າຜູ້ຂ້າຊິຕາຍ ຜູ້ຂ້າຄືບໍ່ຕາຍ ອໍ ນັ້ນ ເປັນເລື່ອງປີ້ນປັບທັນທີ ເຫັນບໍ່ນະ? ເຈົ້າກຳນາຍເວນເຈົ້າ ອະໂຫສິກຳໃຫ້ເຈົ້າຕົວະ ພວກກຸ້ງຫອຍປູປາທີ່ເຈົ້າເກັບໃນລະຫວ່າງກາງທາງນັ້ນລະ ນັ້ນ ເຂົາເປັນເຈົ້າກຳນາຍເວນ ເຂົາກໍເລີຍອະໂຫສິກຳ ເພິ່ນເລີຍມີອາຍຸຍາວຍືນຈົນເຖິງ 120 ປີຊ້ຳ ເລີຍເອີ້ນວ່າອາຍຸວັດທະນະກຸມານ ສາມະເນນ ວັດທະນະສາມະເນນ ເປັນຜູ້ມີຈະເລີນອາຍຸ ອັນນີ້ອັນໜຶ່ງ ນີ້ໃນຕົວຢ່າງວ່າ ພຸດທະເຈົ້າບໍ່ຢາກໃຫ້ໃຜທຳນາຍ ແມ້ພະອະລະຫັນ ຄືບໍ່ຢາກໃຫ້ ຜູ້ທຳນາຍກໍທຳນາຍຢູ່ຫັ້ນແຫຼະ ກໍບໍ່ເປັນຫຍັງດອກ ເລື່ອງຂອງເຂົາເຈົ້າ. ນີ້ອັນໜຶ່ງນະ ບາງທີໃນການທຳນາຍເຮັດໃຫ້ຄົນອື່ນລໍຜິດຫວັງ ຢ່າງເຊັ່ນ ພຸດທະເຈົ້າທຳນາຍໄວ້ ຂະໜາດທຳນາຍໄວ້ພະອານົນເດ້ນັ້ນ ພະອານົນກໍເລີຍຕາຍໃຈ ຕາຍໃຈວ່າ ເຮັດຈັ່ງໃດກໍຊ່າງ ເພິ່ນວ່າ ເພິ່ນໄດ້ທຳນາຍກູໄວ້ແລ້ວ ຫຼັງຈາກປະລິນິບພານໄປແລ້ວ ກໍຊິບັນລຸອະລະຫັນ. ໃນຄວາມເຂົ້າໃຈຄື ພະພຸດທະເຈົ້ານິບພານປັບ ຊິບັນລຸອະລະຫັນປັບ ຄວາມໝາຍນັ້ນນະ. ນີ້ຄືຄວາມບໍ່ເຂົ້າໃຈຂອງພະອານົນ. ພຸ້ນ ຈົນວ່າຮອດ 7-8 ເດືອນ ຊິທຳການເລີ່ມຕົ້ນສັງຄາຍະນາ ຈົດບັນທຶກຄຳສອນພຸດທະເຈົ້າພຸ້ນນະ. ໂອ້ ເດີນຈົງກົມ ທຳຄວາມພຽນຢູ່ເປັນຫຼາຍເດືອນເດ້ ບໍ່ແມ່ນໜ້ອຍໆເດ້. ແລ້ວມາເລັ່ງເອົາບາດສຸດທ້າຍນີ້ ຈົນວ່າຕີນກໍແຕກ ເລືອດຫົວເຂົ່າກໍອອກ ຄານເອົາກໍຄານເດ້ ບໍ່ທຳມະດາເດ້. ລຸກຢືນ ຢືນ ເດີນ ນັ່ງເດ້ ບໍ່ນອນເດ້ ໃນເຈັດມື້ສຸດທ້າຍ ຈັ່ງຊັ້ນແຫຼະ ຈົນເກີດຄວາມທໍ້ນັ້ນເດີ ທໍ້ຖອຍ ເທົ່າວ່າພຸດທະເຈົ້າທຳນາຍເຮົາໄວ້ວ່າເຮົາຊິບັນລຸນີ້ ສົງໄສຊິເບິ່ງຜິດລະມັ້ງ ນັ້ນ ເຫັນບໍ່ ມັນມີໂທດ. ນີ້ແຫຼະເພິ່ນຈັ່ງຫ້າມໄວ້ ມີໂທດເດ້ ເຮັດໃຫ້ຄົນລໍ ເຮັດໃຫ້ຄົນຫວັງ. ຄືຈັ່ງພວກຖືກທຳນາຍພວກເຮົານັ້ນແຫຼະ ໄປຫາດູໝໍດູໝານີ້ ຈັກ ໄອ້ພວກມັນໝາດອກ ພວກນັ້ນໝາເດົາ. ອາຍຸເທົ່ານີ້ເຈົ້າຊິລວຍເດີ ວ່າຊັ້ນ. ລວຍຫາ ມຶງໄປນັ່ງເຝົ້າຢູ່ ມຶງຊິເອົາຫຍັງມາລວຍ? ມານັ່ງຖ້າ 40 ປີຈັ່ງລວຍຕິ? ມັນມີແຕ່ຊວຍຕິ. ບໍ່ເຮັດຫຍັງ ຖ້າເອົາແຕ່ຜົນມັນ. ຈັ່ງຊັ້ນແຫຼະ ແລ້ວເພິ່ນຈຶ່ງວ່າ ເພິ່ນບໍ່ໃຫ້ທຳນາຍ ບຸກຄົນທີ່ຈະພະຍາກອນໄດ້ ເຮົາຕະຖາຄົດ ຫຼື ບຸກຄົນຜູ້ເຊັ່ນເຮົາຕະຖາຄົດ ນີ້ຕ່າງຫາກເດີ. ແຕ່ເຮົາເຫັນພິກສຸຜູ້ໜຶ່ງມັນທຳນາຍໄວ້ຢູ່ດອກ ທຳນາຍຫາແມ່ງບໍ່ ບຸກຄົນໃດທີ່ວ່າພຸດທະເຈົ້າໃຫ້ຮັບເງິນແລະທອງ ບຸກຄົນນັ້ນຊື່ວ່າເປັນສັດຕູກັບສາສະດາຂອງຕົວເອງ ມີຄະຕິຄືໄປນະລົກແນ່ນອນ ວ່າຊັ້ນ. ມັນທຳນາຍເດ້ ນີ້ຍັງບໍ່ໄດ້ຮູ້ເລື່ອງອີກນະ. ບໍ່ມີຜູ້ໃດເວົ້າວ່າພະພຸດທະເຈົ້າໃຫ້ຮັບເງິນແລະທອງດອກ ບໍ່ມີ. ຖ້າຈະຮັບຈິງໆ ກໍໃຫ້ມັກຄະທາຍົກ ເຂົ້າໃຈບໍ່ລະ? ນັ້ນແຫຼະ ຮັບໄດ້ຫຼືບໍ່ໄດ້? ແຕ່ວ່າໄດ້ ກໍໃຫ້ຜູ້ອື່ນຮັບໃຫ້ ແຕ່ວ່າເຈົ້າຂອງໃຊ້ ເຮົາກໍເລີຍວ່າເຈົ້າຂອງນັ້ນແຫຼະຮັບຄືເກົ່າ. ຖ້າບໍ່ຮັບຕ້ອງບໍ່ຮັບເລີຍແໝ ເຂົ້າໃຈບໍ່ລະ? ມັກຄະທາຍົກກໍບໍ່ໃຫ້ຮັບ. ສະໄໝໃດບໍ່ເອົາເງິນສ້າງອີ່ຫຍັງກໍໄດ້ເນາະ ເງິນບໍ່ໄດ້ທຳໃຫ້ຄວາມສະຫງົບຜູ້ໃດໄດ້ດອກ ແຕ່ວ່ານຳຄວາມສະດວກສະບາຍໄດ້. ຄ້າຍໆກັບການຂີ້ໂກງເດ້ເນາະ. ຢ່າຮັບແໝ ຖ້າແປວ່າຮັບຄືຢ່າຮັບເລີຍ ຢ່າຂີ້ໂກງແໝ ຢ່າເລ່ຫຼ່ຽມແໝ. ຂີ່ລົດມາ ມຶງເອົາພອນບໍ່ ແລກນ້ຳມັນ ບັກຫ່າມຶງ ມັນມີຄວາມສາມາດເທົ່ານັ້ນ ບັກຫ່ານັ້ນ. ກໍເລີຍວ່າ ຖ້າຊິເດັ່ນຊິດັງ ກູຕ້ອງຢຽບຢ່ຳທຳລາຍຜູ້ອື່ນຂຶ້ນ ຈັ່ງຊັ້ນເດ້. ແລ້ວກໍຊິບອກລູກສິດລູກຫາເຈົ້າຂອງວ່າ ເຮັດຈັ່ງຊີ້ເດີ ເອົາອອກ ກູແຕ່ງເອົາເດ້ ກູບໍ່ໄດ້ແຕ່ງກັບໃຜເດ້ ກູເວົ້າແມ່ງໂລດເດ້ ຈັ່ງຊັ້ນແຫຼະ. ບໍ່ໄດ້ມີສະຄຣິບເດ້ ບໍ່ມີສະຄຣິບເດີ. ມັນແປວ່າຫຍັງລະ? ບໍ່ເວົ້ານຳເຂົາ ບໍ່ຮູ້ຈັກກັນເລີຍເນາະ. ນັ້ນແຫຼະ ຕົວເອງທຳນາຍນັ້ນ ເນຍ ເຮົາກໍຫາວິທີຈັບຜິດມັນຄືກັນນັ້ນເນາະ. ແຕ່ເຮົາບໍ່ໄດ້ຫາຍາກເດ້ ເພາະວ່າເຮົາກໍເຫັນຢູ່. ມັນຜຸດຂຶ້ນມາເອົາເອງເດ້ນີ້ ບໍ່ໄດ້ໄປຄິດກັບນັ້ນໆນີ້ໆເດ້. ທຳນາຍນະລົກແນ່ນອນວ່າຊັ້ນ. ຢ່າວ່ານະລົກແນ່ນອນແໝ ແມ້ນຄົນທຳຜິດມາກໆ ຍັງມີໂອກາດເຂົ້າສູ່ພະນິບພານໄດ້ ເຫັນບໍ່ລະ? ຄຳວ່າມາກໆນີ້ ເວັ້ນໄປຈາກອະນັນຕະລິຍະກຳຫ້າເດີ. ມີໂຈນອົງຄຸລິມານເປັນຕົ້ນ ແນ່ ຄືເຂົ້ານິບພານໄດ້. ສັນຕະຕິອຳມາດ ຄືເຂົ້ານິບພານໄດ້ຊັ້ນ. ຕົວເອງນັ້ນບໍ່ໄດ້ຮູ້ແຈ້ງເຖິງທີ່ສຸດ. ສະນັ້ນຢ່າສະເອາະໄປເຮັດຈັ່ງຊັ້ນ ຢ່າໄປອວດອ້າງວ່ານະລົກແນ່ນອນ ນະລົກແນ່ນອນ. ພຸດທະເຈົ້າຈັ່ງບອກວ່າ ຂຶ້ນຢູ່ກັບຈິດສຸດທ້າຍເດີ ບັກຫຼ້າ. ມັນຊິບວດດົນປານໃດກໍຊ່າງແມ່ງເດ້. ຢ່າຫານເຮັດບາດນີ້ ຢ່າຫານເວົ້າ. ແນ່ນອນ ແນ່ນອນ ມັນບໍ່ແມ່ນແນ່ນອນ. ຄົນຜູ້ນັ້ນເລວ. ຂະໜາດແມ້ເຖິງວ່າ ອີ່ຫຍັງລະ ອຸນນະຫິສະວິໄຊນີ້ນາ ນັ້ນແຫຼະ ອຸນນະຫິສະວິໄຊນີ້ນາ ອຸນນະຫິສະວິໄຊໂຍ ທຳໂມ ໂລເກ ນີ້ນາ. ໝໍນີ້ ຕະຫຼອດຊີວິດຕັ້ງແຕ່ໃຫຍ່ຂຶ້ນມາ ຈັກລັກຢູ່ລັກກິນ ຈົກເອົາໄປມາ ປຸ້ນຈີ້ຂ້າມາເລື້ອຍ ແມ່ນບໍ່? ສຸດທ້າຍມາໃນ 3 ປີຊິຕາຍສຸດທ້າຍນີ້ນະ ສຸປະຕິດຖະເທບພະບຸດ ອັນນີ້ນະ ລືມຊື່ມັນ. ໂອ້ ບໍ່ມັນດອກ ເພາະວ່າມັນເປັນອະລິຍະແລ້ວ ມັນກໍມັນຕົວະ ພາສາສົມມຸດແໝ. ນັ້ນແຫຼະ ສຸປະຕິດຖະເທບພະບຸດ. ແຕ່ກ່ອນນີ້ເລວລະຢ້ຳຂະໜາດເດ້ ມັນທຳມະດາເດ້ ລັກເປັດ ລັກໄກ່ ລັກງົວ ລັກຄວາຍເຂົາ ປຸ້ນຈີ້ຂ້າ ຂົ່ມຂືນ ມີເບິດ. ບັດນີ້ມາໄດ້ເມຍ ເລີຍເຊົາ. ເພາະວ່າປຸ້ນຈີ້ຂ້າອັນນັ້ນນີ້ມາແລ້ວ ພໍໄດ້ມີຊັບລ້ຽງຕົວເອງແລ້ວ ໃນ 3 ປີກ່ອນທີ່ຕາຍນີ້ເຂົ້າວັດ ເຂົ້າໄປຮັກສາສິນແປດ ສິນໃນວັດທຸກສິນ ທຸກສິນ ແລ້ວກໍຊົງຈຳຄຳສອນພຸດທະເຈົ້າ ກໍຄືຊົງຈຳບົດອັນນີ້ແຫຼະ ທຳມະຈັກນີ້ແຫຼະ ບົດທຳມະຈັກແດ່ ບົດປະຕິດຈະສະມຸບປາດແດ່ ອະນັດຕະລັກຂະນະ ອະທິດຕະປະລິຍາຍະສູດແດ່ນະ. ຕາມທຳມະດາ ບາດນີ້ເພິ່ນຂຶ້ນໄປຢູ່ສະຫວັນ ເພິ່ນເກີດກ່ອນສາສະໜາຂອງພະພຸດທະເຈົ້າໂຄດົມເຮົາພຸ້ນເດ້. ເພິ່ນເກີດຢູ່ໃນສະໄໝຂອງພະພຸດທະເຈົ້າກັດສະປະ ສຸປະຕິດຖະເທບພະບຸດນີ້ ອາຍຸມັນຍືນຍາວມານະ. ກ່ອນລາວຊິຕາຍ ເຫັນບໍ່? ຈິດສຸດທ້າຍແໝ ຄວາມຄິດສຸດທ້າຍແໝ ວ່າຊິຕາຍໃຈຂາດຈິງໆ ໄປນຶກເຖິງເຈົ້າຂອງໄດ້ຮັກສາສິນອຸໂບສົດ ເລີຍໄປເກີດໃນສະຫວັນຊັ້ນດາວະດຶງ ນັ້ນແຫຼະ. ອາຍຸມາ ບັດນີ້ເຫຼືອອີກ 7 ມື້ໂລກມະນຸດ ບໍ່ແມ່ນ 7 ມື້ສະຫວັນເດ້ ມັນຄາວດຽວໜຶ່ງເດ້. ເຫຼືອອີກ 7 ມື້ໂລກມະນຸດ ອາຍຸຂອງສະຫວັນນັ້ນຊິເບິດ. ອາສະນະຕັ້ງ ໝ່ອງນັ່ງນີ້ແຂງ ດອກໄມ້ທີ່ປະດັບປະດາຢູ່ໃນອັນວິມານອັນນັ້ນກໍຫ່ຽວເສົ້າຫງອຍລົງເດ້ ເຫື່ອລັກແຮ້ກໍອອກ. ບັດນີ້ມີໝູ່ພວກທີ່ເປັນເທວະດາດ້ວຍກັນເຕືອນ ນີ້ແຫຼະ ນີ້ແຫຼະຈຶ່ງບອກວ່າ ຄົນທີ່ຊົງຈຳຄຳສອນພຸດທະເຈົ້າໄດ້ ທ່ອງໄວ້ເຖີດ ມັນມີປະໂຫຍດ. ໝູ່ພວກເທວະດາດ້ວຍກັນມາເຕືອນ ເຕືອນວ່າ ຕອນນີ້ພະພຸດທະເຈົ້າໂຄດົມ ເພິ່ນຢູ່ດາວະດຶງນັ້ນ ເພິ່ນມາສະແດງທຳ ໃຫ້ທ່ານເຂົ້າໄປຂໍຄວາມເມດຕາວ່າ ໃຫ້ເພິ່ນແນະນຳທາງອອກໃຫ້. ໂອ້ ເກີດດີໃຈປຶ້ງຂຶ້ນມາ ຟ້າວໄປເລີຍ. ພະພຸດທະເຈົ້າເພິ່ນກໍສະແດງທຳນີ້ແຫຼະ ທີ່ວ່າ ອະຕິອຸນນະຫິສສະ ວິຊະໂຍ ທຳໂມ ໂລເກ ອະນຸດຕະໂຣ ສັບພະສັດຕະຕາຫາຈະ ຄຸນຄືສິນ ສັດຈະຄືຄວາມຈິງອັນຍິ່ງໃຫຍ່ ຄວາມປະເສີດ ໃຫ້ທ່ານລະລຶກນຶກເຖິງ ສິ່ງທີ່ລ່ວງໄປແລ້ວນີ້ ໄມ່ຄວນນຳເຂົ້າມາຄຳນຶງຄິດເຖິງ ເມື່ອຄິດເຖິງເມື່ອໃດເສົ້າໝອງເມື່ອນັ້ນ ນັ້ນ ກໍໃຫ້ທ່ານຄິດເຖິງບຸນອັນເກົ່າ ເຫັນບໍ່? ຄິດເຖິງບຸນພຸ້ນເດ້. ຄຸນຄືສິນ ສັດຈະຄືຄວາມຈິງທີ່ລາວທຳ ໃຫ້ທ່ານທຳສັດຈະວ່າ ສິນຂອງລາວກໍມີຢູ່ ນັ້ນ ເປັນປັດຈຸບັນແລ້ວເດ້ນີ້. ແລະຄຳວ່າສັດຈະ ຖ້າມີຢູ່ນັ້ນ ໝາຍເຖິງໃຫ້ລະລຶກນຶກເຖິງທຳມະຂອງພະພຸດທະເຈົ້າ ທີ່ໄດ້ຍິນໄດ້ຟັງມາແລ້ວ ແຕ່ສະໄໝພະພຸດທະເຈົ້າກັດສະປະ ແຕ່ວ່າເພິ່ນບໍ່ໄດ້ເກີດໃນສະໄໝພຸດທະເຈົ້າກັດສະປະ ຍັງມີຊີວິດຢູ່ ຢູ່ປາຍສະໄໝ ຕອນສາສະໜາຊິເສື່ອມລົງພີ້ ຄືຕອນນີ້ແຫຼະ. ນີ້ຄືສຳຄັນກັບເຮົາຢູ່ຕອນນີ້ແຫຼະ. ນັ້ນແຫຼະ ເພິ່ນກໍລະລຶກເຖິງທຳທີ່ເພິ່ນເຄີຍສວດ ເຂົ້າໃຈບໍ່? ທຳອະລິຍະສັດສີ່ນີ້ ສວດທຸກ ສະມຸໄທ ນິໂລດ ມັກ ນີ້ແມ່ນລະລຶກໄປ ເລີຍບັນລຸໂສດາບັນ ເລີຍບໍ່ໄດ້ຕົກນະລົກຊ້ຳ. ຕາມທຳມະດາຕ້ອງລົງນະລົກເດ້ນັ້ນ ຢາກວ່າລະ. ນັ້ນແຫຼະຈຶ່ງບອກວ່າ ມັນບໍ່ແນ່ນອນດອກ. ຢ່າໄປຢືນຢັນ ຕົກນະລົກແນ່ນອນ ຢ່າໄປຢືນຢັນ ຖອນຊະນະ. ຄົນເຮົາມັນຜິດພາດກັນໄດ້. ຢ່າຢາກໃຫຍ່ເພາະຢຽບຜູ້ອື່ນເຖາະ ຫຼ້າອຳ. ກູດ່າແມ່ງໂລດເດ້ ກູບໍ່ງຶດເດ້ ເປັນຈັ່ງຊັ້ນ. ພະພຸດທະເຈົ້າເພິ່ນກໍວ່າໄດ້ເດ້ລະ ສະແດງວ່າເຈົ້າຂອງກໍຝືນຕິເນາະ. ເພິ່ນກໍບອກວ່າ ໄມ່ຄວນປະມາດໃນການບຸກຄົນ ຫຼືມັນແປບໍ່ອອກຄຳວ່າປະມາດ. ປະມາດແປວ່າຫຍັງ? ພະຍາກອນ ທຳນາຍ. ເຫັນວ່າມຶງຕົວະບໍ່ບາດນີ້ເນາະ? ຫາເຂົ້າໄປນິບພານເດຊັ້ນ ມັນບໍ່ຊັ້ນແທ້ທີ່. ເຂົາບໍ່ໄດ້ຂ້າພໍ່ ບໍ່ໄດ້ຂ້າແມ່ ບໍ່ໄດ້ຂ້າພະອະລະຫັນ ເຂົາບໍ່ໄດ້ຂ້າພະພຸດທະເຈົ້າເດ້ ເຂົາບໍ່ໄດ້ທຳສັງຄະເພດເດ້ ແມ່ນບໍ່ລະ? ນີ້ຫ້າຢ່າງນີ້ ນອກນັ້ນໄປໄດ້ເບິດນັ້ນແຫຼະ. ຈຶ່ງວ່າໃຫ້ກຳລັງໃຈແຕ່ລະຄົນ ພວກຂາຍໂຕ ໂສເພນີຫຍັງ ເຖິງເວລາພວກເຈົ້າທຳ ປະຕິບັດທຳ ພວກເຈົ້າເຂົ້າຮູ້ມາໃນລົມຫາຍໃຈເຈົ້າໂລດ ສິນເຈົ້າກໍມີເອງໃນຫັ້ນ ສະມາທິກໍມີເອງ. ໃຫ້ກຳລັງໃຈເດີ ຢ່າໄປທໍ້ແທ້ອ່ອນແອ ຢ່າໄປຫວັ່ນໄຫວ. ນັ້ນມັນເປັນເລື່ອງຂອງກຳ ກາຍໃຊ້ກຳໄປ ແຕ່ວ່າໃຈໃຊ້ ໃຈນີ້ສ້າງກຳໃໝ່ ອັນເປັນກຸສົລະກຳເດີ. ທຸກສິ່ງທຸກຢ່າງສຳເລັດທີ່ໃຈນະ ບໍ່ໄດ້ສຳເລັດທີ່ກາຍດອກ. ທີ່ມັນໄດ້ກາຍຂີ້ຮ້າຍ ຫຼືກາຍງາມ ກໍໃຈພວກເຈົ້າເດ້ພາມາ ພາເຮັດ. ພວກເຈົ້າຊິເຂົ້າສູ່ສະຫວັນ ຫຼືພະນິບພານ ກໍໃຈນີ້ເດ້ ເດີ. ຈຶ່ງບອກວ່າ ມັນຂຶ້ນຢູ່ກັບໂຕເຮົາເອງ. ພວກເຄີຍກິນເຫຼົ້າເມົາຢາມາພຽງໃດກໍຊ່າງເຖາະນະ ແຕ່ເຮົາຄິດໄດ້ເມື່ອໃດ ແລ້ວກໍຮູ້ເຂົ້າມາສູ່ລົມຫາຍໃຈໂລດ ນັ້ນແຫຼະ ສິນກໍຢູ່ໃນຫັ້ນ ສະມາທິປັນຍາຢູ່ໃນຫັ້ນ ມັກມີອົງແປດລວມຢູ່ໃນຫັ້ນ. ແມ້ຊົ່ວຂະນະລັດຂໍ້ມືດຽວ ເຮົາກໍກ່າວວ່າເປັນຜູ້ໄມ່ຫ່າງຈາກฌານ. ຝຶກເອົາ ເຮັດເອົາ ມື້ໜຶ່ງ ມື້ໜຶ່ງ ທຳຄວາມສະຫງົບ. ເພິ່ນ ພຸດທະເຈົ້າບອກແຄ່ຢຽດແຂນອອກ ແລະ ຄູແຂນເຂົ້າ ຫຼືພຽງແຄ່ລັດຂໍ້ມືດຽວນີ້ນະ ລັດຂໍ້ມືດຽວນີ້ ນີ້ ລັດຈັ່ງຊີ້ກໍໄດ້ ແງກຈັ່ງຊີ້ກໍໄດ້. ຕາມນັ້ນ ເຮັດໄປເຖາະ ມັນຊິຄ່ອຍສັ່ງສົມໄປເລື້ອຍ ມັນບໍ່ແນ່. ນີ້ຈຶ່ງບອກວ່າຝຶກໄປ ຄົນທີ່ກິນເຫຼົ້າເມົາຢາ ຂ້າງົວຂ້າຄວາຍມາກໍຊ່າງ ພວກຫາປູຫາປາລ້ຽງຊີວິດຄອບຄົວຢູ່ກໍຫາໄປ ເຮັດໄປນະ. ນີ້ລະເປີດທຳທີ່ຖືກປິດກໍເລີຍເປີດອອກ ແລ້ວກໍເປີດໃຈຮັບ ແລ້ວກໍ ຢ່າທໍ້ແທ້ ຢ່າອ່ອນແອ ແຕ່ລະຄົນກໍເລີຍ. ແຕ່ຄຳເວົ້າຂອງຄົນ ໂອ້ຍ ມຶງຊິໄປ ວ່າ ຄືຈັ່ງຄົນຊິມາປະຕິບັດທຳນັ້ນ ໂອ້ຍ ມັນຂ້າເປັດຂ້າໄກ່ຢູ່ ມັນນັ້ນນັ້ນນີ້ຢູ່ ຈ້າງມັນກໍບໍ່ໄດ້ບຸນດອກ ກໍຢ່າໄປຫວັ່ນໄຫວເດີ. ບໍ່ຕ້ອງໄປຫວັ່ນໄຫວດອກ ມາໂລດ. ຄວາມສະຫງົບເກີດຂຶ້ນແມ້ຊົ່ວຟ້າແລບ ແຄ່ນັ້ນ ມັນກໍສັ່ງສົມເປັນໜຶ່ງອາຍຝົນແລ້ວຕົວນັ້ນນະ ແມ່ນບໍ່ລະ? ດີກວ່າບໍ່ສັ່ງສົມເລີຍ ແນ່. ຈຶ່ງວ່າທຸກຢ່າງໄມ່ທ່ຽງ ເຂົ້າໃຈວ່າຄຳວ່າທຸກຢ່າງໄມ່ທ່ຽງ ເປັນຂອງໄມ່ຈີລັງ ຍັງເປັນຂອງໄມ່ແນ່ນອນ ເຫັນບໍ່? ຄຳວ່າໄມ່ທ່ຽງນີ້ ໄມ່ແນ່ນອນ ສາມາດບັນລຸໄດ້ທັງນັ້ນ. ສັນຕະຕິອາມາດຂ້າຄົນບັກຫຼາຍເດ້ ແມ່ນບໍ່ລະ? ຂ້າຄົນບັກຫຼາຍແສນເດ້ນັ້ນນະ. ຊະນະ ເອົາ ຕອນໄປຂ້າກໍຂ້າ ແມ່ນບໍ່ລະ? ຊະນະແລ້ວ ໂອ້ຍ ພະລາຊາສະຫຼອງໃຫ້ ສະຫຼອງຢ່າງໃຫຍ່. ນັ້ນ ຄິດເບິ່ງ ເອົາ ຂ້າຄົນບັກຫຼາຍ ພະລາຊາສະຫຼອງໃຫ້ ລ້ຽງເຫຼົ້າເມົາຢາ ແລ້ວກໍປະທານນາງສະໜົມນ້ອຍໆ 16 17 ປີໃຫ້ 18 ປີໃຫ້. ຄົນ 40 ກວ່າປີເນາະ ບໍ່ເຫັນເດັກນ້ອຍມັກຕິ ວ່າລະ ຈັ່ງຊັ້ນແລ້ວ ເມົາຢ່າງໃຫຍ່ ລຸ່ມຫຼົງຢ່າງໃຫຍ່ນີ້. ພູດເຖິງສິນຫ້າມີຈັກຂໍ້ຢູ່ບໍ່? ແຕ່ເສຍສະຕິຕົວດຽວນັ້ນ ຄືບໍ່ມີຈັກຂໍ້ເລີຍ ເຂົ້າໃຈບໍ່? ເນຍ ດຽວກໍຊິເວົ້າເລື່ອງນີ້ເລື່ອງໜຶ່ງອີກໃຫ້ຟັງຢູ່. ດຽວເວົ້າເລື່ອງສັນຕະຕິອາມາດກ່ອນ ເຖິງຊິສູນບັກຫ່ານັ້ນ. ສັນຕະຕິອາມາດ ຍາມມື້ເຊົ້າ ມັນຍັງເມົາເຫຼົ້າຢູ່ເດ້ ອັນສະແລງແງງຢູ່ເທິງອັນຄໍຊ້າງ ກັບຄົນຂີ່ຂັບຊ້າງຫັ້ນ ສະແລງແງງ. ພໍດີພະພຸດທະເຈົ້າກັບພະອານົນບິນທະບາດມາ ຫຼຽວເຫັນຢູ່ໄກໆຫັ້ນລະ ກໍຍົກມືຂຶ້ນໃສ່ຫົວລະ ສະແລງແງງໄປ ພະພຸດທະເຈົ້າຍິ້ມ. ພະພຸດທະເຈົ້າຍິ້ມ ຈັກບໍ່ລະ? ບໍ່ແມ່ນບໍ່ຍິ້ມ ດຽວກໍວ່າກູເວົ້າບໍ່ຖືກລະ ແຍ້ມພະໂອດວ່າຊັ້ນ. ແຍ້ມພະໂອດກັບພະຍິ້ມກັນດຽວກັນນັ້ນແຫຼະ. ພະເຈົ້າ ພະອານົນເລີຍຖາມ ມີເຫດອັນໃດພະເຈົ້າຂ້າ? ມື້ນີ້ສັນຕະຕິອາມາດຈະບັນລຸອະລະຫັນ ເຂົ້າສູ່ພະນິບພານວ່າຊັ້ນ. ພະອານົນເພິ່ນກໍງົງແລ້ວເນາະ ຂອງຜູ້ໜຶ່ງເມົາສະແລງແງງມາເຈັດມື້ພຸ້ນເວີຍ ເມົາຈັ່ງຊັ້ນກໍຄຸຍໂວ້ໂອ້ອວດ ກໍມີທຳມະດາແລ້ວເນາະ ຄົນໄປລົບຊະນະ ຄົນມັນຊະນະມາແລ້ວ ຫຼືວ່າຄົນມັນເປັນມາແລ້ວ ເວົ້າຈັ່ງໃດມັນກໍຄືເດ້ເນາະ. ກໍກູຊະນະແລ້ວ ຮູ້ຈັກບໍ່ລະ? ຊິເສີມເຕີມແຕ່ງໄປແດ່ ຕົວະໄປແດ່ ມັນຄົນກໍເຊື່ອເດ້. ຈັ່ງຊັ້ນແຫຼະ ນັ້ນແຫຼະ ນາງສະໜົມຕາຍ ບໍ່ຈັກຜູ້ໃດຊິລະງັບດັບຄວາມໂສກເສົ້າອັນນີ້ໃຫ້ນ້ອຍ. ຄິດພໍ້ຕັ້ງແຕ່ຕອນສະແລງແງງ ອັນ ໄຫວ້ພະພຸດທະເຈົ້າ ແລ່ນເລີຍບາດນີ້ ໄປຫາພຸດທະເຈົ້າ ແລ່ນໄປທັງທີ່ຄ້າຍໆຄົນເສຍສະຕິແລ້ວ ຮູ້ຈັກຟິວຂາດບໍ່? ຟິວຂາດ ເຮົາກໍເຮັດຟິວໜາໆໃນ ຈະມາຕໍ່ໃໝ່ເນາະ ຕາສິນ ພວກຊ່າງໄຟກໍເຮັດຈັ່ງຊັ້ນແຫຼະ. ໄປຮອດພຸດທະເຈົ້າ ຊ່າງເມົາເດ້ ເພິ່ນເທດສະໜາສີ່ຄຳເທົ່ານັ້ນເດ້ ບັນລຸອະລະຫັນນັ້ນ. ບັນລຸອະລະຫັນມື້ນັ້ນອີ່ຫຼີ ໃນບ່າຍ 3 ໂມງກວ່າໆນັ້ນແຫຼະ. ຈັກນາທີ ຕອນນັ້ນກໍບໍ່ມີເວລາ ກໍເລີຍວ່າບ່າຍ 3 ກວ່າໆ ຕາຍຊ້ຳ ແຕ່ເປັນອະລະຫັນນັ້ນ. ນີ້ເລື່ອງໜຶ່ງ ຄາລະວາດບັນລຸທຳ ແຕ່ວ່າໃນຕຳລາມັນກໍຕາຍໃນມື້ນັ້ນ ບໍ່ແມ່ນຖ້າຕາຍເຈັດມື້ ຕາຍມື້ນັ້ນນະ. ນັ້ນແຫຼະ ຈັ່ງຊັ້ນອັນໜຶ່ງ ຄືເຂົາເວົ້າກັນເລື່ອງສູບບຸຫຼີ່ເປັນອາບັດ ຄ້ຽວໝາກເປັນອາບັດ ເວົ້າບາດນີ້ ເປີດທຳທີ່ຖືກປິດ ສິ່ງໃດທີ່ເສບເຂົ້າໄປໂດຍຄວັນ ສິ່ງໃດທີ່ສີດເຂົ້າໄປໂດຍນ້ຳ ສິ່ງໃດທີ່ສູບເຂົ້າໄປດ້ວຍການດື່ມ ທຳໃຫ້ເສຍສະຕິ ສິ່ງນັ້ນຈຶ່ງຈະຮຽກວ່າຜິດສິນຂໍ້ທີຫ້າ ເຂົ້າໃຈບໍ່ລະ? ອະໄລທີ່ຍັງສະຕິຄົງຢູ່ໄມ່ຜິດ. ຟັງດີໆເດີ ອັນພວກເວົ້າວ່າສູບບຸຫຼີ່ເປັນອາບັດ ຄ້ຽວໝາກເປັນອາບັດ ຟັງບາດນີ້ ບຸຫຼີ່ໄມ່ໄດ້ທຳໃຫ້ເສຍສະຕິ ແຕ່ກັນຊາທຳໃຫ້ເສຍສະຕິ ນ້ຳກະທ່ອມທຳໃຫ້ເສຍສະຕິ ຝິ່ນທຳໃຫ້ເສຍສະຕິ ແມ່ນບໍ່? ນັ້ນແຫຼະ ສຸລາທຳໃຫ້ເສຍສະຕິ ແມ່ນບໍ່ລະບາດນີ້? ເບຍ ຫຼື ວາຍ ເຄື່ອງໝັກ ເຄື່ອງດອງທັງຫຼາຍທີ່ທຳໃຫ້ມີສະຕິຫຼົງລືມ ຜິດເບິດອັນນີ້ເດີ. ແຕ່ວ່າສິ່ງໃດທີ່ສູບເສບເຂົ້າໄປແລ້ວໄມ່ເສຍສະຕິ ໄມ່ເປັນ ຈື່ໄວ້ແດ່. ພະອະລະຫັນອະໄລຄ້ຽວໝາກ ພະອະລະຫັນອະໄລສູບຢາ ພະອະລະຫັນອະໄລຍິ້ມເນາະ. ຈື່ໄວ້ດີໆບາດນີ້ ອັນໃດທີ່ໄມ່ເສຍສະຕິເດີ. ເຂົ້າໃຈຄຳວ່າໄມ່ເສຍສະຕິບໍ່? ຄົນກິນເຫຼົ້ານີ້ມັນຊິຄວບຄຸມສະຕິເຈົ້າຂອງໄດ້ບໍ່? ເອົາ. ຄວບຄຸມກາຍເຈົ້າຂອງໄດ້ບໍ່? ເອົາ. ກໍໃນມັນເສຍຄວາມຄິດທາງໃນແລ້ວນີ້ ຊົງຮ່າງກາຍເຈົ້າຂອງບໍ່ຢູ່ແລ້ວ ຮັກສາກາຍເຈົ້າຂອງບໍ່ຢູ່ແລ້ວນີ້ ເຊໄປເຊມານັ້ນເປັນ. ສູບຝິ່ນເດ ເປັນບໍ່? ກັນຊາເມົາບໍ່? ອັນນັ້ນລະຮຽກວ່າເສຍສະຕິ. ເພິ່ນ ສິ່ງສຳຄັນສູງສຸດຄືສະຕິຢູ່ແລ້ວ ແມ່ນທຳທັງປວງທັງໃດກໍຊ່າງ ຖ້າເສຍສະຕິ ທຳໃຫ້ເສຍສະຕິຈຶ່ງຜິດ. ເຂົ້າໃຈບໍ່ລະບາດນີ້? ເວົ້າຊະມັ້ງເນາະ ຢ່າຢ້ານແມງໄດ້ນາ ພາສາພໍສ່ຳນັ້ນໜຶ່ງ. ຄ້ຽວໝາກມັນເສຍສະຕິຢູ່ບໍ່ບາດນີ້? ພະພຸດທະເຈົ້າກໍຄ້ຽວໝາກມາກ່ອນແລ້ວຕົວະ ຈັກບໍ່ລະ? ເພິ່ນບໍ່ໄດ້ຄ້ຽວໄປຈ້ຳ ຄ້ຽວໝາຍເຖິງຫຍ້ຳ ຫຼື ກັດ ຊິມດູເດີ. ເພາະໝາກໃນສະໄໝຕະກີ້ ໝາກສີແດງອະ ໝາກສີຊຸມື້ນີ້ແຫຼະ ຕະກີ້ມັນເປັນຕົ້ນໄມ້ພິດ ບຸກຄົນ ຫຼື ສັດໃດເຂົ້າໄປກິນປຶບ ຕາຍທັນທີ. ມັນມີລິດພິດມາກ. ຕໍ່ມາ ພະພຸດທະເຈົ້າເຮົາເວົ້າຄຳໃດເປັນຄຳນັ້ນ ເອກະນາມະກິງ ໜຶ່ງບໍ່ມີສອງ ເພິ່ນກໍເລີຍຢາກທຳລາຍຕົ້ນໄມ້ອັນນີ້. ທຳລາຍແບບໃດ? ໂດຍການອາໄສສັດຈະຂອງເພິ່ນເອງ ເພິ່ນລະລຶກສັດຈະຂອງເພິ່ນເອງ. ເພິ່ນບໍ່ຢາກໃຫ້ຕົ້ນໄມ້ນີ້ມີພິດ ເພິ່ນກໍເລີຍບອກ. ທີແລກໝູ່ ພວກພາມ ພວກອຸບາສົກອຸບາສິການັ້ນແຫຼະ ທີ່ນິມົນເພິ່ນມາສັນນັ້ນແຫຼະ ເພິ່ນກໍເລີຍຖາມວ່າ ຕົ້ນນີ້ຕົ້ນຫຍັງ? ໂອ້ ໝາກນີ້ເປັນໝາກພິດ ໝາກນີ້ມີພິດພະເຈົ້າຂ້າ ເຂົາຖາມເພິ່ນ. ໂອ້ຍ ໝາກນີ້ໄມ່ມີພິດ ເພິ່ນວ່າ. ນີ້ເພິ່ນທຳລາຍ ໝາກນີ້ກິນແລ້ວດີ ຟັນແຂງແຮງ. ແຕ່ກີ້ບໍ່ໄດ້ວ່າຟັນແບບນີ້ ວ່າມັນທົນ. ໝາກນີ້ຂຽວແລ້ວທົນ ໝາຍເຖິງແຂ້ວແຂງແຮງ. ພະທົນ ຮູ້ຈັກພະທົນບໍ່ດຽວນີ້? ພະທົນບໍ່ແມ່ນຄົນເດ້ ພະແຂ້ວ ແຂ້ວ ຄຳລາຊາສັບ ຄຳລາຊາສັບ. ເພິ່ນກໍເລີຍບອກ ເອົາ ໄປປີນຂຶ້ນມາເບິ່ງດູ. ເຂົາກໍດຶງລົງມາເປັນພວງຕິ. ເພິ່ນກໍເລີຍແກະອອກມາ ເພິ່ນກໍເລີຍປາກເອົາແຂ້ວເພິ່ນກັດ. ພະຄ້ຽວແກ້ວນີ້ ພະຄ້ຽວແກ້ວໃຫຍ່ໆນິດໜຶ່ງ. ເອົານີ້ ເອົາໄປຊິມດູ ກິນແລ້ວຫວານນະ. ທຳໃຫ້ທົນ ໝາຍເຖິງທຳໃຫ້ຟັນນັ້ນມັນທົນ ແຂ້ວມັນທົນ ແຂ້ວບໍ່ແມງນາ ຄວາມໝາຍເພິ່ນນັ້ນນະ. ເພິ່ນກິນໃຫ້ເບິ່ງກ່ອນ ເຮົາໄດ້ເວົ້າໃຫ້ມັນຂວາງຄົນຊື່ໆນີ້ແຫຼະ ເລີຍເອີ້ນວ່າຄ້ຽວໝາກ. ຄ້ຽວກໍແປວ່າຫຍ້ຳ ພາສາໄທມັນວ່າຈັ່ງໃດຫື? ກໍແປວ່າຄ້ຽວຫັ້ນຕົວະເນາະ ຫຍ້ຳຈົວະໆຢູ່ຫັ້ນແໝ. ແຫຼະ ເພິ່ນເອົາມາກັດເບິ່ງນີ້ ພາສາເຮົາ ເວົ້າພາສາເຮົາຊະ ເພາະມັນເປັນພາສາກິ່ງ ກັດເບິ່ງ ເພິ່ນກໍກັດ ແລ້ວກໍຫຍ້ຳແຈັກໆເບິ່ງຊື່ໆ. ເອົາໄປຊີມເບິ່ງ ຜູ້ນັ້ນຜູ້ນີ້ກໍຢ້ານຕິ ເພາະຄວາມເຊື່ອແມ່ນບໍ່ລະ? ແລະມັນກໍເປັນຈິງມາແຕ່ເກົ່າກ່ອນ. ຜູ້ນີ້ກໍກັດເບິ່ງ ຜູ້ນີ້ ເອົ້າ ຫວານດີນະເນາະ ເລີຍພາກັນເອົາມາເປັນແນວເຮັດໃຫ້ແຂ້ວທົນ ນັ້ນແຫຼະ. ເພາະວ່າຄຳເວົ້າພຸດທະເຈົ້ານີ້ໄປທຳລາຍພິດອັນນັ້ນອອກແລ້ວ ເລີຍເອີ້ນວ່າພຸດທະເຈົ້າຄ້ຽວໝາກ ກັດເບິ່ງຊື່ໆນີ້ແຫຼະ ບໍ່ໄດ້ແມ່ນຄ້ຽວຊຸມື້ນີ້ເດ້. ຜູ້ມັນຊິຫາແນວມາຂັດງ່າງ ມັນກໍຂັດແມ່ງຄືເກົ່າແຫຼະ ກູກໍວ່າແມ່ງຄືກັນລະວະ. ມັນເຂົ້າໃຈຈັ່ງຊັ້ນ ນັ້ນແຫຼະ ຟັງໄວ້ແດ່ບາດນີ້ ສິ່ງໃດທີ່ທຳໃຫ້ເສຍສະຕິເດີ ຈຶ່ງເປັນອາບັດ ຖ້າແມ່ນພະກໍດີເດີ ເຂົ້າໃຈບໍ່ລະ? ຢາສູບບໍ່ເສຍສະຕິ ແມ່ນບໍ່? ຄ້ຽວໝາກເສຍສະຕິຢູ່ບໍ່? ມີຜູ້ໃດເມົາຄ້ຽວໝາກໄປຕີຄົນຂ້າຄົນ ຂີ່ລົດລົ້ມມີຢູ່ບໍ່ວະ? ເນາະ ຈັ່ງຊັ້ນແລ້ວ ມີຢູ່ບໍ່? ນີ້ແຫຼະ ພາກັນຟັງດີໆແດ່ ຈະສາມາດຈະຈັບຜິດ ຢາກວ່າຜູ້ອື່ນເລວ ເຈົ້າຂອງດີ ເຈົ້າຂອງປະຕິບັດຖືກເນາະ. ຖ້າເຈົ້າຂອງປະຕິບັດຖືກ ປະຕິບັດດີແລ້ວ ຜູ້ອື່ນເດືອດຮ້ອນ ມຶງຢ່າປະຕິບັດດີກວ່າ ແມ່ນບໍ່ລະ? ມຶງຢູ່ຊື່ໆຂອງມຶງຊະ. ຈັ່ງຊັ້ນ ໃຫ້ເຂົ້າໃຈຄຳນີ້ນະວ່າ ສິ່ງໃດທີ່ທຳໃຫ້ເສຍສະຕິ ດ້ວຍການສູບເປັນຄວັນ ສູດເຂົ້າເປັນຄວັນ ສີດເຂົ້າເປັນນ້ຳ ຫຼື ດື່ມເປັນນ້ຳ ເຂົ້າໃຈບໍ່ລະນີ້? ຫຼື ຄ້ຽວກືນລົງໄປໃນລຳຄໍ ລ່ວງລຳຄໍລົງໄປ ແລ້ວທຳໃຫ້ເສຍສະຕິ ສິ່ງນັ້ນຈຶ່ງຮຽກວ່າ ສຸຣາເມລະຍະມັດຈະປະມາທັດຖານາ. ຄວນງົດເວັ້ນ ນີ້ ເວລະມະນີ ສິກຂາປະທັງ ສະມາທິຍາມິ. ພວກເທີທັງຫຼາຍເພິ່ງສຶກສາດູເຖີດ. ສູວ່າກູບໍ່ໄດ້ບໍ ອັນແນວສາຍຈັ່ງຊັ້ນ ກູເວົ້າຊື່ໆ ແມ່ນບໍ່ລະບາດນີ້? ພະຍາສິນເຈົ້າເມົາຢາຂີ່ລົດຊົນຜູ້ນັ້ນຜູ້ນີ້ ມັນມີຢູ່ ເຈົ້າກໍສູບຢາຢູ່ແມ ມີຢູ່ບໍ່ ເມົາເສຍສະຕິຢູ່ບໍ່? ຄົນດັງ 500 ກວ່າ ຈັ່ງຊັ້ນແຫຼະ ມີຢູ່ບໍ່ຄົນເມົາຢາສູບ ແລ້ວຂີ່ລົດໄປຊົນຄົນນັ້ນ ມັນບໍ່ມີເດ້. ຖ້າເມົາເຫຼົ້ານະ ເຍອະແຍະເລີຍ ຍິ່ງກວ່າຢາເສບຕິດຢາບ້າອີກ ເພາະວ່າມັນເປັນຂອງທົ່ວໄປເນາະ ແມ່ນບໍ່ລະ? ອັນຕະລາຍກວ່າຢາບ້າອີກ ເພາະວ່າມັນກິນຕະຫຼອດແບບເປີດເຜີຍ ແມ່ນບໍ່ຊັ້ນ? ເບິ່ງແມ້ ງານບຸນງານຫຍັງກໍຊ່າງ ມີແຕ່ອັນແນວໝູ່ນີ້ແຫຼະ ຂ້າກັນຢູ່ຫັ້ນເນາະ. ນັ້ນແຫຼະ ຢາບ້າກໍຫ້າມ ແມ່ນບໍ່ຊັ້ນ? ແຫຼະ ເປັນນະ ການຄ້ຽວການກືນລ່ວງລຳຄອລົງໄປ ແລ້ວທຳໃຫ້ເສຍສະຕິ ນີ້ເປັນອາບັດທັງເບິດ. ເວົ້າເລື່ອງພະ ເຂົ້າໃຈບໍ່ລະ? ສູບຢານີ້ເສຍສະຕິຢູ່ບໍ່? ບໍ່ເສຍນະ ແມ່ນບໍ່ລະ? ຢາບ້າບໍ່ເຄີຍກິນ ບໍ່ຮູ້ຈັກ ບໍ່ຮູ້ຈັກອັນແນວຈັ່ງຊັ້ນ. ກັນຊາກໍບໍ່ເຄີຍສູບ ກໍບໍ່ຮູ້ຈັກອີກ. ສູບຢານີ້ສູບຢູ່ ກໍບໍ່ໄດ້ເສຍສະຕິນະ. ກູດ່າຄົນທັງໆທີ່ມີສະຕິນີ້ແຫຼະ ບໍ່ໄດ້ເສຍສະຕິດອກ. ນັ້ນແຫຼະ ຟັງ ນີ້ແຫຼະເປີດທຳທີ່ຖືກປິດ. ມີແຕ່ຢ່າພາເກງໃຈກັນຫຼາຍ ອັນພາສາຈັ່ງຊັ້ນນີ້. ຄືເຂົາຕຳໜິຫຼວງຕາ ຫຼວງຕາບົວເຮົານີ້ ອີພໍ່ກູນີ້ລະ ວ່າຄ້ຽວໝາກເນາະ ສູບບຸຫຼີ່ວ່າຊັ້ນ. ເພິ່ນທັງຄ້ຽວທັງສູບໃສ່ກັນເລີຍ ເຫັນບໍ່ລະ? ເພິ່ນຄືຊ່ອຍຄົນໄດ້ຫຼາຍຢູ່ຫັ້ນນາເນາະ. ເພິ່ນຄືບໍ່ລຸກຂຶ້ນເມົາ ແລ້ວຫາຄ້ອນໄລ່ຕີຜູ້ນັ້ນຜູ້ນີ້ເນາະ ບໍ່ແມ່ນນາເນາະ. ຄືຈັ່ງເຂົາຕຳໜິຫຼວງປູ່ໝັ້ນ ທ່ານຍັງຄ້ຽວໝາກຢູ່ເຫຼີນັ້ນນະ. ໂຄດພໍ່ໂຄດແມ່ ເຫັນບໍ່ ອີພໍ່ວ່າ. ຖ້າເປັນເຮົາວ່າ ໂຄດປູ່ໂຄດຍ່າ ໂຄດຕາໂຄດຍາຍ ໂຄດຜົວໂຄດເມຍ ມຶງໄມ່ສອນເຫຼີໂລດແຫຼະເຮົາເນາະ. ຫາຕຳໜິເດ້ຊັ້ນ. ຟັງໄວ້ແດ່ເດີ ພວກວ່າສຸລາເມລະຍະມັດຈະປະມາທັດຖານານີ້ ສຸລາກໍເປັນເຄື່ອງດອງຂອງມຶນເມົາແລ້ວ. ເມລະຍະມັດຈະ ໝາຍເຖິງສິ່ງທີ່ກືນກິນລົງໄປລ່ວງລຳຄໍ ຈື່ໄວ້ແດ່. ເຂົາແປແນວໃດກໍຊິເອົານຳເຂົານັ້ນບໍ? ແມ່ນບໍ່ຊັ້ນແທັກຊີ? ແປນຳກັນເດ້ ກູບໍ່ແປນຳໃຜເດ້ ເວົ້າຈິງໂລດ. ລ່ວງລຳຄໍມັ້ງ ດ້ວຍການເສບທີ່ເປັນຄວັນມັ້ງ ດ້ວຍການຄ້ຽວແລ້ວກືນລົງລ່ວງລຳຄໍມັ້ງ ດ້ວຍການຫຍັງອີກລະ ຢອດລົງໃນຈະມູກມັ້ງ. ຖ້າຢອດລົງໃນຈະມູກເມົາກໍຜິດຄືກັນ ເຂົ້າໃຈບໍ່ລະ? ເອົ້າ ບໍ່ແມ່ນວ່າເຂົາພາຢອດຢາດັງຢູ່ແມ? ເຄີຍມີຢູ່ບໍ່ຊັ້ນ? ຕັ້ງແຕ່ກີ້ ເວລາຢາຊາສະໄໝແຕ່ກີ້ກໍຄືຝິ່ນ ຖ້າເຂົາເຮັດເປັນແຄ່ຢາ ເຂົາເອົາໄວ້ໃຕ້ລີ້ນມັ້ງ ຫຼືເຂົາຢອດລົງໃນຈະມູກ ຢອດລົງໃນຈະມູກເດ້ ແຕ່ຕົ້ມຝິ່ນມາແລ້ວນັ້ນນະ. ໂລກອີ່ຫຍັງຂອງເຂົານີ້ລະ ທີ່ປວດຫົວນີ້ລະ ໂລກໄມເກຣນນີ້ແຫຼະ. ສະໄໝແຕ່ກີ້ບໍ່ເອີ້ນວ່າຈັ່ງຊັ້ນ ເອີ້ນວ່າປວດຫົວຫອຍ ມັນຊິຫົວລະເບີດ. ສະໄໝແຕ່ກີ້ວ່າຈັ່ງຊັ້ນແຫຼະ ເນຍ ຢອດລົງໃນຈະມູກເດ້ ແລ້ວໃຫ້ສູດຂຶ້ນໄປເດ້ ເຊົາເດ້ ຈັ່ງຊັ້ນຕົວະ. ມັນຊິຮູ້ຈັກສ່ຳໃດດຽວນີ້? ນັ້ນແຫຼະ ຈຶ່ງບອກວ່າ ຢອດໃນໂພງຈະມູກມັ້ງ ຫຼືວ່າຢອດລົງໃນປາກ ລ່ວງລຳຄໍລົງໄປ ຫຼືຄ້ຽວກືນກິນ ແລ້ວທຳໃຫ້ເສຍສະຕິ ສິ່ງນັ້ນຜິດທັງເບິດ. ຖ້າຊິເວົ້າເລື່ອງອາບັດເດີ ສູບຢາມັນອາບັດຢູ່ບໍ່? ກໍມັນບໍ່ເມົາແໝ ກໍເອົາວ່າມັນໄມ່ເສຍສະຕິ. ທຸກຢ່າງສຳຄັນທີ່ສະຕິ ວ່າຊັ້ນ. ແລ້ວເຫັນຜູ້ນັ້ນຜູ້ນີ້ຕຳໜິດີຫຼາຍ ມື້ນີ້ກູເວົ້າແມ່ງມັນກັນນະ. ສຸລາເມລະຍະມັດຈະປະມານີ້ແໝ ທີ່ລ່ວງລຳຄໍ ດ້ວຍການກືນ ດ້ວຍການຄ້ຽວ ດ້ວຍເປັນຄຳໆ ຫຼືດ້ວຍການເປັນກ້ອນ ຫຼືດ້ວຍເປັນນ້ຳ ຫຼືດ້ວຍເປັນຄວັນນີ້ແໝ. ຖ້າທຳໃຫ້ເສຍສະຕິ ນັ້ນຄືຜິດທັງເບິດ. ພວກເທີທັງຫຼາຍເພິ່ງສຶກສາດູເຖີດເດ້ນັ້ນ ເວລະມະນີສິກຂານັ້ນ. ສິກຂາແປວ່າສຶກສາ ທຳຄວາມຮູ້ແຈ້ງ ທຳໃຫ້ຄວາມຖ່ອງແທ້ ວ່າອັນໃດຄວນຫຼືໄມ່ຄວນນັ້ນແຫຼະ ເວລະມະນີສິກຂາປະທັງສະມານັ້ນນະ ປະທັງສະມາທິຍາມິນັ້ນນະ. ນັ້ນແຫຼະ ຢ່າຫາເວົ້າຫຼາຍ ພະສູບຢາເປັນອາບັດໂລດ. ແຕ່ສູບຊານະຈັ່ງເປັນ ເພາະວ່າມັນເມົາ ມັນເສຍສະຕິ. ແຕ່ສູບຢາມັນບໍ່ເສຍສະຕິເດີ. ເສຍຕົວະ ບາດນີ້ກໍໄປເບິ່ງທີ່ສູບ ຫົວແຮກໆຢູ່ຜູ້ດຽວກໍມີ. ໄປເບິ່ງແລ້ວມັນເປັນອີ່ຫຍັງ ເຂົາວ່າເມົາຊາແນ່ ນັ້ນລະເອີ້ນວ່າເສຍສະຕິ. ເສຍສະຕິດ້ວຍຄວັນ ເສຍສະຕິດ້ວຍນ້ຳທີ່ກືນລົງໄປ. ເຫຼົ້ານີ້ເກີດຢູ່ເມືອງໃດ? ຈັກຊິຈື່ໄດ້ບໍ່? ພໍ່ໃຫຍ່ສິນ ເຫຼົ້າເກີດຢູ່ເມືອງໃດ? ຮະ? ໂອ້ຍ ບໍ່ມີສະໝອງເອີຍ ຍັງເວົ້າດູໆຢູ່ ເມືອງພາລານະສີ. ເກີດຢູ່ເມືອງພາລານະສີ. ດັງຄືຫຍັງນີ້ ພະພຸດທະເຈົ້າອົງໃດກໍພາລານະສີຂຶ້ນມາໂລດ ຈັກແມ່ນອີ່ຫຍັງເນາະ. ເຫຼົ້ານີ້ເກີດຢູ່ເມືອງພາລານະສີ. ນາຍພານໄປຫາຍິງນົກ ໄປຫາຍິງນົກ ຫາຍິງຂີ້ກະປອມ ນັ້ນແຫຼະ. ບັດນີ້ເພິ່ນໄປນັ່ງເຊົາຮົ່ມ ຮົ່ມເຫຼື້ອມ. ຮູ້ຈັກໝາກເຫຼື້ອມບໍ່? ພາສາໄທເຂົາເອີ້ນໝາກຫຍັງ? ຮະ? ແທັກຊີຮູ້ຈັກບໍ່? ປານນັ້ນວ່າຄົນລຸ້ນໃໝ່ ໂອ້ຍ ຄືຊັ້ນຢາກຮາກໃສ່ແນ່ ລຸ້ນໃໝ່ຫູຂີ້ຫູດາກ ເກົ່າກວ່າກູອີກ. ຂອງກູບໍ່ແມ່ນຄົນລຸ້ນເກົ່າອີກ ບໍ່ແມ່ນຄົນລຸ້ນໃໝ່ເດ້ ກູກະເລີຍ ກູເປັນຄົນລ້ຳສະໄໝ. ກໍເປັນຈັ່ງຊັ້ນຕົວະ ມັນບໍ່ທັນກູດອກ ວ່າຊັ້ນຊິເອີ້ນລ້ຳສະໄໝບໍ ແຫຼະ. ນົກເງືອກ ມັນໄປກິນນ້ຳຢູ່ໃນໂກນໝາກເຫຼື້ອມນັ້ນແຫຼະ ກິນ ໄປກິນລົງໄປ ກິນລົງໄປ ໂຫງ້ຍຕູມ ໂຫງ້ຍຕູມລົງມາສອງໂຕສາມໂຕເຂົ້າເດ້ ໂຕໃດກໍໂຫງ້ຍລົງມາ ເພິ່ນໄປເຫັນມັນແປກແທ້ ຈັບນົກໄວ້ ຜູກໃສ່ຂາແລ້ວປີນຂຶ້ນໄປເອົາເອງບາດນີ້ ປີນຂຶ້ນໄປແລ້ວມັນເປັນນ້ຳໜຶ່ງໆແດງໆເດ້ຊັ້ນ ກໍເອົາໃບໝາກເຫຼື້ອມນັ້ນແຫຼະ ເອົາໃບໝາກເຫຼື້ອມມາຈອກກິນ ຈອກກິນ ກິນແລ້ວມັນແຊບຕິ ກິນເອົາ ກິນເອົາ ເຈົ້າຂອງກໍເມົາຕິ ບາດນີ້ລູດລົງມາຄືກັນ ຕົກຕູມລົງມາຄືກັນ ຄິດເຖິງເພງໃດກໍ ຄິດເຖິງເພງໃດກໍຮ້ອງຂຶ້ນມາເລີຍ ແລ້ວກໍເຕັ້ນຟ້ອນຢູ່ຜູ້ດຽວນັ້ນແຫຼະ. ຈັ່ງຊັ້ນແລ້ວ ນັ້ນແຫຼະ ຈຶ່ງບອກວ່າເມືອງນັ້ນ ອັນເຫຼົ້ານີ້ເກີດຢູ່ເມືອງພາລານະສີ. ພະເຈົ້າຫຍັງດັງກວ່າໝູ່ ແຕ່ເມືອງພາລານະສີ? ພະເຈົ້າພົມມະທັດ ມີທຸກຍຸກກະໂລດເນາະ. ນັ້ນແຫຼະ ພະເຈົ້າພົມມະທັດ ເພິ່ນນີ້ກໍເລີຍເອົາກະບອກໄມ້ໄຜ່ນັ້ນ ຂຶ້ນໄປຕັກເອົາເຫຼົ້ານີ້. ແຕ່ກີ້ວ່າທ່ານຊື່ວ່າເຫຼົ້າ ຈັກວ່າເຫຼົ້າ ເອີ້ນວ່າສຸລາ ບໍ່ທັນເອີ້ນວ່າເຫຼົ້າເດ້ ເພາະສ່ວນປະສົມຂອງມັນ ມັນມີກາກເຂົ້າແດ່ ມີໃນໝາກອີ່ຫຍັງຕ່າງໆຫັ້ນລະ ມີໃນໝາກພິກ ມີກາກເຂົ້າ ມີໃນໝາກພິກ ມີເຄືອໄມ້ ຮາກໄມ້ນາ ໃນຫົກເຈັດຢ່າງນັ້ນແຫຼະ ເຂົາກໍເລີຍເອີ້ນວ່າສຸລາ ຄືປະສົມກັນ ຮຽກວ່າປະສົມກັນດ້ວຍພືດ. ສຸລານີ້ແປວ່າປະສົມກັນດ້ວຍພືດເດີ. ຈັກວ່າລະ ແລ້ວຈັ່ງຊັ້ນແລ້ວ ໄປຕັກໃຫ້ພະລາຊາເບິ່ງຕິ ພະລາຊາກໍໃຫ້ເສນາອາມາດກິນລອງເບິ່ງ ເສນາອາມາດກິນແລ້ວມັນເມົາຕິ ຄົນຈິດໃຈມັນໄປທາງນັກຮົບ ມັນບໍ່ຢ້ານໃຜຕິ ມັນຮືຮາຮືຮາໃສ່ມັນ ມຶງເອົາກັບກູບໍ່ ມຶງເອົາກັບກູບໍ່ ຄືຄົນຊຸມື້ນີ້ແໝ ສະແຕກແດກແລ້ວເຂົ້າໄປແລ້ວ ບາເອີຍ ຢາກໄປຫາ ກຶ່ງຂຶ້ນກັບຜູ້ນັ້ນຜູ້ນີ້ກໍກຶ່ງ ນັ້ນແຫຼະ ຈັ່ງຊັ້ນແລ້ວ ພະລາຊາເລີຍ ໂອ້ ດີເດ້ເນາະ ຊັ້ນ ເວລາມັນເປັນສົງຄາມ ກູຊິເອົາເຫຼົ້າ ກູຊິເອົາອັນນີ້ແຫຼະ ມາກອກມັນ ແລ້ວໃຫ້ມັນໄປຮົບ ຈັກວ່າມັນບໍ່ຢ້ານໃຜ ຈັ່ງຊັ້ນເດ້ ທະຫານຈິດໃຕ້ສຳນຶກຕ້ອງນັກຮົບ ຕ້ອງສູ້ ແມ່ນບໍ່? ແລ້ວເປັນຮຶກເຫີມ ບໍ່ຄືໝໍລຳເດ້ ໝໍລຳຈິດໃຕ້ສຳນຶກຄືລຳ ແມ່ນບໍ່ລະ? ກໍຈັ່ງຊັ້ນຕົວະ ຄືລຳ ນັກຮ້ອງກໍຈິດໃຕ້ສຳນຶກຮ້ອງເພງ ໂອ້ ມັນຂຶ້ນຢູ່ກັບຈິດໃຕ້ສຳນຶກແຕ່ລະຄົນ ແຕ່ລະຄົນ ກໍເລີຍໄປຫາສູດສ່ວນປະສົມນັ້ນແຫຼະ ເຄືອໄມ້ ເຂົາກໍເຮັດເຄືອອ້ອຍຊ້າງ ຫວານໆ ອີ່ຫຼຽກດອກອັນນີ້ ເອົາແຕ່ເຄືອດຽວນັ້ນແຊ່ນ້ຳໄວ້ຈັກຄືນໜຶ່ງ ແລ້ວໄປສະບັດໃສ່ແປ້ງເຂົ້າໜຽວເດີ ແລ້ວປັ້ນປັງໆ ເຮັດ ແລ້ວເຫຼົ້າ 40 ມາເປົ່າຈັກໜ່ອຍ ເຮັດເປັນເດ້ ກໍເລີຍເວົ້າ ອັນໃດເຮັດບໍ່ເປັນບໍ່ເວົ້າເດ້ ອັນເຮັດເປັນນີ້ຈັ່ງເວົ້າ ເຮັດເຫຼົ້າໂທກໍໄດ້ ເຫຼົ້າຕົ້ມກໍໄດ້ ເຮັດເປັນເບິດນັ້ນແຫຼະ ອັນແນວຈັ່ງຊີ້ ແນວເລວໆ ນັ້ນແຫຼະ ເກີດດ້ວຍພືດ ສຸລານີ້ ຮາກໄມ້ ຮາກສົດ ຫຍັງຕ່າງໆ ທີ່ນັ້ນແຫຼະ ເອີ້ນວ່າສຸລາ. ບັດພະລາຊາເລີຍພາເຂົາເຮັດເປັນຖັງເປັນຖັງໄວ້ເດ້ບັດນັ້ນ ຕະກີ້ກໍມີສ່ວນປະສົມຫົກເຈັດຢ່າງນັ້ນແຫຼະ ດຽວນີ້ເອົາອັນເຄືອອ້ອຍຊ້າງອັນດຽວກໍພໍແລ້ວ ເອົາແຕ່ເປືອກມັນເດີ ບອກເຂົາເຮັດພ້ອມເດ້ ບອກມັນກໍເຮັດບໍ່ເປັນດອກ ກໍບໍ່ມາເຮັດໃຫ້ເບິ່ງຫັ້ນນະ ເຮັດບໍ່ເປັນ. ຈັ່ງຊັ້ນແຫຼະ ສຸລາ ເກີດຢູ່ເມືອງພາລານະສີ ພະເຈົ້າພົມມະທັດເດີ ຈັ່ງຊັ້ນແຫຼະ. ທີ່ພູດເຖິງວ່າ ພວກທີ່ຈັບອາບັດກັນ ສູບບຸຫຼີ່ເປັນອາບັດ ເຂົ້າໃຈຄຳວ່າສິ່ງໃດກໍຊ່າງ ດ້ວຍການກືນລ່ວງລຳຄໍລົງໄປແລ້ວນີ້ ຫຼືດ້ວຍຄວັນກໍຊ່າງ ດ້ວຍການສີດ ດ້ວຍການພົ່ນ ຖ້າທຳໃຫ້ເສຍສະຕິ ນັ້ນຮຽກວ່າເປັນອາບັດແນ່ນອນ ເຂົ້າໃຈບໍ່ລະ? ແຕ່ວ່າໄມ່ເສຍສະຕິ ໄມ່ເປັນ ເຂົ້າໃຈບໍ່ລະບາດນີ້? ມັນພາກັນເວົ້າຫຍັງກັນໄດ້ ແຕ່ມື້ນີ້ກູເວົ້າເບິ່ງກັນນະ ແລ້ວກໍບໍ່ທັນມີຜູ້ໃດສະແດງແນວນີ້ອີກຕ່າງຫາກ. ຕັ້ງແຕ່ໃນບັນທຶກມາເລີຍກໍບໍ່ມີ ໃນພະໄຕປິດົກກໍບໍ່ມີ ຫາກໍມີນີ້ແຫຼະ. ແຈກແຈງມັນຟັງແດ່ ມັນຢາກດັງ ມັນຢາກອັນນັ້ນອັນນີ້ໃສ່ກັນ ມັນຢາກວ່າໃຫ້ກັນເຮັດຫຍັງ ຕົກລໍ້ເຂົາ ຈັກບໍ່ລະ? ເລື່ອງຈັບເງິນແລະທອງກໍຄືກັນ ຕົກລໍ້ເຂົາເດີ ເຂົາເອົາເລື່ອງນີ້ມາໃຫ້ພິກສຸທັງຫຼາຍທະເລາະຖຽງກັນ. ແລ້ວເຂົາກໍແຍ່ເຂົ້າມາເລື່ອງນີ້ ເລື່ອງເມົານີ້ ເລື່ອງເສຍສະຕິ ເລື່ອງອັນນີ້ ອາບັດກ່ຽວກັບການສູບຢາ ມາໃຫ້ພິກສຸທະເລາະກັນ. ຈື່ໄວ້ແດ່ ຢ່າເອົາມາອວດມາອ້າງວ່າເຈົ້າຂອງມີຄວາມຮູ້ເຖາະ ຮູ້ແລ້ວໄປເກີດໃໝ່ ຮູ້ຈັ່ງຊີ້ເດີ ມັນຕົກລໍ້ເຂົາເດີ. ໝ່ອງໃດບໍ່ເອົາເງິນສ້າງ ແຕ່ສະໄໝພຸດທະການກໍເອົາເງິນສ້າງຄືກັນຕົວະ. ວັດເທົ່າໃດວັດ ວັດເຊຕະວັນເທົ່າໃດ ເທົ່າໃດ 70 ກວ່າໄຮ່ນັ້ນກໍເທົ່າໃດ ເອົາຫຍັງສ້າງຊັ້ນ ເອົາທອງຕົວະນະເນາະ ຈັ່ງຊັ້ນຕົວະ. ສວນໄຜ່ເປັນວັດແລກ ແຕ່ວ່າພະລາຊາສ້າງ ມັນກໍເລີຍບໍ່ດັງສ່ຳອັນຄົນທຳມະດາສ້າງ ໝາຍເຖິງອະນາທິປິນດິກະເສດຖີສ້າງ ແນ່ກໍເອົາເງິນສ້າງຕົວະ. ອັນໃດມັນເປັນປະໂຫຍດກໍເຮັດໄປແມ້ ຢ່າໄປຍົກຂຶ້ນມາວ່າເຈົ້າຂອງຮູ້ຈັກຫຼາຍແມ້ ບໍ່ເຫັນຜູ້ໃດເອົາຍະຖາວາລິວະຫາໄປແລກນ້ຳມັນຈັກຄົນດອກເນາະ. ຖ້າບໍ່ຫຼັບຄືບໍ່ຫຼັບເລີຍນີ້ ບໍ່ຫຼັບເລີຍ ແມ້ມັກຄະທາຍົກກໍບໍ່ໃຫ້ຫຼັບຕົວະ. ນັ້ນແຫຼະ ຈັ່ງຊິແມ່ນ ຕ້ອງຄືພະກັດສະປະ ບໍ່ຫຼັບເລີຍ ແລ້ວກໍບໍ່ຢູ່ໃນທີ່ມຸງບັງ ບໍ່ເຂົ້າອີກຕ່າງຫາກນະ. ພະພຸດທະເຈົ້າເຮົາ ຍັງວ່າເພິ່ນທົ່ວໄປ ຍົກໄວ້ອັນນັ້ນ ແຕ່ວ່າພະກັດສະປະແມ້ ບໍ່ເຂົ້າທີ່ມຸງບັງ ໃນລັກສະນະວ່າມີຊາຍຄາເດ້ ຈັກວ່າລະບາດ ຢູ່ໃນຖ້ຳ ຢູ່ໃນເງື້ອມຜາ ຢູ່ໃນໂກນໄມ້ ເຫງົ້າໄມ້ ໂພງໄມ້ຕ່າງຫາກ ທີ່ເປັນສັງກະສີ ບໍ່ ທີ່ທັນໄດ້ມີສັງກະສີ ເອົາຫຍ້າມຸງ ຕະກີ້ ເອົາຫຍ້າກັບເອົາໄມ້ມຸງ ເພິ່ນຊິບໍ່ລອດຫົວເຂົ້າໄປເລີຍ ແມ້ພະພຸດທະເຈົ້າຊິນັ່ງສັນຢູ່ຂ້າງໃນກໍຊ່າງ ນີ້ ເອົາແບບນີ້ກໍຊິເປັນແທ້ນັ້ນນະ. ເພິ່ນວ່າ ໂອ້ຍ ກັດສະປະ ເທືແກ່ແລ້ວ ເທືສົມຄວນຊິມາຫາໝ່ອງຢູ່ໂດຍສະເພາະແລ້ວ ຢ່າທ່ຽວໄປໃຫ້ລຳບາກເລີຍ. ຄັບ ພະພຸດທະເຈົ້າຊວນແທ້ໆ ຍັງບໍ່ໄປ ເຫັນບໍ່ລະ? ບາດນີ້ພິກສຸທັງຫຼາຍກໍກ່າວຕູໃສ່ໂທດເພິ່ນເດ້ ວ່າ ໂອ້ຍ ເຍີ້ຫຍິ່ງແທ້ນະ ຂະໜາດພຸດທະເຈົ້າບອກແທ້ໆ ຍັງບໍ່ເຮັດຕາມ ເຫັນບໍ່? ບໍ່ໄດ້ມີຄວາມເຄົາລົບພະອົງເລີຍ ວ່າເດ້. ມັນມີທຸກສະໄໝນັ້ນແຫຼະ ອັນພວກປາກບໍ່ດີນັ້ນ ເປັນທຸກຍຸກ. ພຸດທະເຈົ້າເພິ່ນຢ່າທຳ ຢ່າກ່າວຢ່າງນັ້ນເລີຍນະ ເຫັນບໍ່ລະ? ພຸດທະເຈົ້າບອກເລີຍ ກັດສະປະນີ້ເປັນຜູ້ຮູ້ລັດຕັນຍູ ເປັນຫຼາຍຢ່າງໃນຄວາມຮູ້ອັນນັ້ນ ແລະກໍຈະເປັນຜູ້ຮັກສາໃນທຸດົງຄະວັດອັນນີ້ໄວ້ ໃນ 13 ຂໍ້. ກັດສະປະນີ້ແຫຼະ ຈະເປັນຕົວຢ່າງເມື່ອພາຍຫຼັງໃຫ້ໝູ່ພິກສຸທັງຫຼາຍໃນການຕໍ່ໄປ. ນີ້ຈົນເທົ່າດຽວນີ້ຕົວະນີ້ ພວກເຮົາບໍ່ໄດ້ສ່ຽວອີ່ຫຍັງເພິ່ນດອກ ພວກເຮົາເຮັດຢູ່ດຽວນີ້ກໍເລີຍ ແມ່ນບໍ່ລະ? ນີ້ສືບມາໃນຜູ້ລະເລັກລະນ້ອຍຈາກພະກັດສະປະເດ້ນັ້ນນະ. ນັ້ນແຫຼະ ພະສູດນັ້ນກໍມີພະກັດສະປະເດ້ ຮູ້ຜູ້ດຽວ ທຳໃຫ້ດູໂດຍໄມ່ຕ້ອງພູດ. ຈັກວ່າເຊັນ ບໍ່ແມ່ນສາສະໜາອື່ນເດ້ ພຸດນີ້ເດ້ ຄວາມຮູ້ສຶກຕົວທົ່ວພ້ອມ ຈັກບໍ່ລະ? ມັນມີພະຫຍັງລະ ລືມຊື່ແລ້ວ ແຕ່ທີ່ເຂົາມາສ້າງເປັນໜັງ ມັນເລີຍດັງ ພະປະລະມາຈານຕັກໝໍ້ ເຊັນນີ້ບໍ່ແມ່ນສາສະໜາອື່ນເດ້ ພຸດເດ້. ເຮົາແປໃຫ້ເຂົ້າໃຈງ່າຍໆ ຮູ້ສຶກຕົວທົ່ວພ້ອມເດີ. ຜູ້ໃດມີຄວາມຮູ້ສຶກຕົວໃນຫູດັງນີ້ ຢູ່ໃນກາຍນີ້ ກາຍເວທະນາຈິດຂອງເຈົ້າຂອງເອງນີ້ ບໍ່ໄປໃສ ເຂົ້າໃຈບໍ່ລະ? ເອີ້ນເຊັນ ເນຍ ຜູ້ອາຈານຂອງອັນນີ້ ສືບຕໍ່ມາຈາກພະກັດສະປະນີ້ເດ້ ລາວລືມຊື່ລາວແລ້ວ ພະອົງນີ້ ທີ່ເປັນລູກສິດຂອງພະກັດສະປະເດ້ ບໍ່ແມ່ນພໍ່ໃຫຍ່ຕັກໝໍ້ເດ້ ພໍ່ໃຫຍ່ຕັກໝໍ້ມັນ 200 ປີມາແລ້ວເດ້ນັ້ນນະ ມັນຄົນລະອັນກັນແລ້ວເດ້ 256 ປີມາແລ້ວ ພ.ສ. 256 ພໍ່ໃຫຍ່ຕັກໝໍ້ນີ້ ເຂົາມາສ້າງໜັງຊື່ເດ້ນີ້ ຜູ້ນີ້ຮັບມາຈາກຫຼວງພໍ່ກັດສະປະກ່ອນ ມີຜູ້ດຽວເທົ່ານັ້ນລະທີ່ບໍ່ຮັບເລີຍນັ້ນນະ ຈື່ໄວ້ ຖ້າບໍ່ຮັບ ຄືບໍ່ຮັບເລີຍ ຄືພະກັດສະປະນັ້ນຕົວະ ອັນນີ້ຍັງຂີ່ລົດ BMW ຢູ່ ເວລາເຕີມນ້ຳມັນ ຍະຖາວາລິວະຫາ ບອກ ກໍບອກກູເລີຍນະ ກູກໍຊິເອົາຄືກັນ ກູກໍບໍ່ຮັບຄືກັນ ໄປສັ່ງອັນຫຼັງຄາມາແດ່ ດຽວຊິນຳໄປໃຫ້ພອນດອກ ຈັ່ງຊີ້ ບໍ່ເອົາອັນນີ້ ຢາກໄດ້ລົດມາຂີ່ບິນທະບາດເດ້ ຈັ່ງຊີ້ ໄປເອົາຂັບມາ ດຽວຊິໄປໃຫ້ພອນດອກແນ່ ກູບໍ່ຮັບກໍໄດ້ອັນນີ້ ແມ່ນວ່າຊັ້ນ ຄລີນິກທັນຕະແພດຖອນແຂ້ວຈັ່ງຊີ້ ໄປ ພາກັນໄປຖອນໂລດ ດຽວຊິໄປນຳໄປໃຫ້ພອນດອກເນາະ ເຂົາບໍ່ໄດ້ຮັບເງິນ ຮັບທອງ ເຂົາຮັບໂດຍຄົນທີ່ບໍ່ມີບາດແຜ ມືເຮົາຊິບໍ່ມີບາດແຜນີ້ ຈິດທີ່ໄມ່ມີລາຄະໃນສິ່ງໃດສິ່ງໜຶ່ງ ຈັກບໍ່ລະ ໂດຍເງິນແລະທອງ ຈິດທີ່ໄມ່ມີລາຄະ ໄມ່ມີຄວາມຍິນດີ ໄມ່ມີຄວາມພໍໃຈໃນການທີ່ຮັບ ຮັບຫຍັງ ຮັບເພື່ອສັດທາ ເພື່ອຮັກສາສັດທາກໍໃຊ່ ເພື່ອການສືບຕໍ່ໃຫ້ບຸກຄົນຜູ້ນັ້ນ ເປັນຫົນທາງຂອງບຸກຄົນຜູ້ນັ້ນ ເພື່ອໃຫ້ເຂົ້າເຖິງທຳກໍໃຊ່ ຂອງຄົນບາງຄົນບໍ່ໄດ້ທຳບຸນໂດຍກາຍເຈົ້າຂອງເອງ ຝາກເງິນມາກໍມີ ຝາກນັ້ນມາກໍມີ ແຕ່ວ່າສິ່ງເທົ່ານັ້ນເປັນເຄື່ອງແລກປ່ຽນ ຈັກວ່າລະ ໂອ້ຍ ອະທິບາຍຄັກເນາະ ແລກປ່ຽນເປັນອາຫານ ຢາຮັກສາໂລກ ເຄື່ອງນຸ່ງຫຸ່ມ ຕະຫຼອດທັງທີ່ຢູ່ອາໄສ ແລະ ເຄື່ອງອຳນວຍຄວາມສະດວກ ຕົວນີ້ຕ່າງຫາກທີ່ເຮົາຮັບນັ້ນນະ ແຕ່ເຈົ້າຂອງວ່າເງິນ ກໍເງິນກັບເຈົ້າຂອງ ເຈົ້າຂອງວ່າທອງ ກໍທອງກັບເຈົ້າຂອງລະ ເຮົາຮັບສິ່ງທີ່ເປັນປະໂຫຍດຕ່າງຫາກ ແລ້ວກໍວ່າເຮົາເຂົ້າຂ້າງຕົວເອງ ບໍ່ເຂົ້າຂ້າງຕົວເອງ ຊິເຂົ້າຂ້າງໃຜຊັ້ນ ຊິເຂົ້າຂ້າງໝາຕົວໃດເນາະ ແຕ່ສູຍັງເຂົ້າຂ້າງເຈົ້າຂອງ ຢາກດັງແຮງຫຼາຍ ຈົນກ້າພະຍາກອນ ນະລົກແນ່ນອນວ່າຊັ້ນ ບັກຫ່າເອີຍ ມັນກໍຟັງນັ້ນແຫຼະ ມັນຈັ່ງຫາແນວໄປແຍ່ງເດ້ ບັກຫ່ານັ້ນແຫຼະ ຜູ້ຮູ້ຈັກກໍຊິຮູ້ຈັກຢູ່ ຕ້ອງບອກຫຼວງຕາສິນຊັບຈັດການມັນ ເອົາຟາດເລີຍເດີ ຫຼວງຕາສິນເອີຍ ບັກຫ່ານັ້ນ ບັກເກົ່ານັ້ນແຫຼະ ສູບໃສ່ທວນໆໂລດ ບໍ່ເຫັນມັນເສຍສະຕິຈັກຄົນດອກ ຈື່ໄວ້ ສິ່ງໃດທີ່ທຳໃຫ້ເສຍສະຕິ ສິ່ງນັ້ນຈຶ່ງເປັນອາບັດເດີ ແລະ ບໍ່ແມ່ນວ່າສູບຢາກໍຊິອາບັດໂລດ ກິນເຫຼົ້າມັນເມົາ ມັນເສຍສະຕິແມ່ນບໍ່? ສູບຊາມັນເສຍສະຕິແມ່ນບໍ່? ສູບຝິ່ນເສຍສະຕິແມ່ນບໍ່? ສູບຢາບ້າເສຍສະຕິແມ່ນບໍ່? ນີ້ຕ່າງຫາກຈັ່ງເປັນ ສູບຢາມັນຊິເສຍມາແຕ່ທາງໃດດຽວນີ້? ຄ້ຽວໝາກມັນຊິເສຍສະຕິມາທາງໃດດຽວນີ້? ແມ່ນບໍ່ລະ? ນັ້ນລະ ຮູ້ໄວ້ດ້ວຍ. ຄົນລາວຄືກັນນັ້ນແຫຼະ ບັກຫ່ານັ້ນກໍເລີຍ ມັນທຳທ່າເວົ້າໄທຊື່ໆດອກ. ໂອ້ຍ ບັກຫ່າເອີຍ ດຽວຈັກໜ້ອຍກູອອກຊື່ມັນ ກູບໍ່ໄດ້ຢ້ານມຶງເດ້. ພາສາຄວາມຮູ້ສ່ຳນັ້ນເນາະ ເພາະວ່າກູໄມ່ຮູ້ ກູໄມ່ຮູ້ ກູເລີຍໄມ່ຜິດ ເປັນຈັ່ງຊັ້ນຕົວະ. ແລະ ຫຼົງກົນເຂົາເດີ ເຂົາຍົວະເລື່ອງໃດກໍໃສ່ກັນ ໃສ່ກັນ ບໍ່ແມ່ນເດີ. ເຂົາຍົວະເພື່ອຊິໃຫ້ພິກສຸທະເລາະກັນ ເລື່ອງເງິນເລື່ອງທອງໜຶ່ງ ເລື່ອງຄ້ຽວໝາກສູບຢາສອງເດີ ເລື່ອງການຮັບຕໍ່ມືຜູ້ຍິງຈັ່ງຊີ້ ເຂົ້າໃຈບໍ່ລະ? ຮັບໄມ່ໄດ້ ໃຜຮັບເປັນອາບັດ ຕ້ອງຫາເຄື່ອງຮອງຮັບແມ່ນບໍ່? ຕອນໃສ່ບາດເດ ຄືບໍ່ຕໍ່ກັນບໍ? ແມ່ນບໍ່ ພໍ່ໃຫຍ່ສິນ? ບໍ່ຕໍ່ກັນບໍ? ຫາລາງເທື່ອກໍຊູນມືກັນຊ້ຳ. ຖ້າຜູ້ງາມ ກູກໍຢາກໃຫ້ຊູນຊ້ຳແໝ ກູຫັ້ງມັກ. ຖ້າຂີ້ຮ້າຍ ກູກໍເອົາມືອອກເນາະ ເພີ່ມ. ຖ້າຜູ້ງາມກໍ ກູກໍເຮັດໄປຈັ່ງຊີ້ ກູຢາກຊູນ ຈັກບໍ່ລະ? ຖ້າຜູ້ເຖົ້າ ກູກໍຫຍັບອອກມາຈັກໜ່ອຍ. ຖ້າຜູ້ສາວແດ່ ກູກໍເຮັດມືໂຄ້ງໆໄປ ກູຢາກຊູນ. ຜີແມ່ມຶງນີ້ ໃຫ້ເຂົາຍົວະໄດ້ຫຼາຍ ປັນຍາອ່ອນຫຼາຍ ຈະເປັນທຳມະດາຕົວະ. ຮັບຕໍ່ມືກໍບໍ່ເປັນຫຍັງ ພີ້ ມັນຢູ່ທີ່ຈິດ ໄມ່ມີຄວາມກຳໜັດພີ້. ແຕ່ວ່າຢ່າຕົວະເຈົ້າຂອງ ບໍ່ໄດ້ເສແສຮ້ງ ຈັກວ່າລະ ມັນບໍ່ໄດ້ມີຄວາມກຳໜັດ. ຄືຈັ່ງນິທານເສັ້ນທີ່ເພິ່ນບອກໄວ້ນັ້ນແຫຼະ ຜູ້ຍິງຕົກນ້ຳ ແມ່ນບໍ່? ພະສອງອົງນັ້ນໄປນຳກັນນັ້ນນະ ພະເຖລະໂດດລົງໄປອຸ້ມຂຶ້ນມາ ຊ່ອຍເຂົາບໍ່ໃຫ້ຈົມນ້ຳຕາຍດອກ ເພິ່ນກໍເອົາໄປວາງໄວ້ແລ້ວ ເພິ່ນກໍເສີຍໄປແລ້ວ ຖິ້ມແລ້ວເດ້ນັ້ນນະ. ແຕ່ວ່າເຖລະທາງຫຼັງນີ້ຕິ ໜັກອົກໜັກໃຈ ຢາກແຍກທາງ ເນຍ ເຫັນບໍ່ລະ? ໜັກອົກໜັກໃຈ ໂອ້ຍ ຕາຍແລ້ວ ເສຍດາຍ ເຂົາຄືສາ ຫຼືວ່າເປັນຜູ້ສິ້ນກິເລດແລ້ວ ເປັນອະລະຫັນໄປແລ້ວ ກູມາເຫັນກັບຕາແລ້ວ ບໍ່ແມ່ນ ບໍ່ແມ່ນ ບໍ່ເປັນ ເຫັນບໍ່ລະ? ໜັກອົກໜັກໃຈສາມຄືນສີ່ຄືນພຸ້ນນະ ຈົນສຸດທ້າຍເສັ້ນລະເບີດຕາຍຢູ່ເດ້ ຫົວອົກແຕກ ຈົນໄດ້ເວົ້າວ່າ ທ່ານເຮັດແບບນີ້ແບບນີ້ ຈັ່ງຊັ້ນຈັ່ງຊີ້ ເພິ່ນຍັງບໍ່ຄິດພໍ້ເດ້ ຮະ ວ່າ ທ່ານພູດເລື່ອງອະໄລຢູ່ນະ ໂອ້ຍ ທ່ານຢ່າມາທຳທ່າເປັນເສແສ້ງແກ້ງລືມ ວ່າໄປເດ້ ທ່ານລົງໄປອຸ້ມເອົາຜູ້ຍິງນັ້ນ ເປັນອາບັດສັງຄາທິເສດ ວ່າເດ້ ໂອ້ຍ ລາວລືມໄປແລ້ວ ລາວວາງໄວ້ຕັ້ງແຕ່ວັນນັ້ນແລ້ວນະ ນີ້ແໝ ຈັ່ງຊີ້ແໝ ເຂົາບໍ່ໄດ້ມີຈິດກຳໜັດ ຕາຂອງເອງຕ່າງຫາກທີ່ແບກມາຕະຫຼອດສາມສີ່ຄືນນັ້ນເນາະ ແມ່ນບໍ່ລະ? ກໍຈັ່ງຊັ້ນຕົວະ ຜູ້ໃດວ່າມັນຜິດກໍຜິດໂລດ ກໍຍຶດເອົາຜິດນັ້ນແຫຼະ ໃຊ່ບໍ່ລະ? ປານນັ້ນຊິວ່າມີເມດຕາ ມັນຊິເມດຕາເປັນຫຍັງຊັ້ນເນາະ? ແມ່ນບໍ່ ພໍ່ໃຫຍ່ສິນ? ຖ້າວ່າຄົນມີເມດຕາເຊິ່ງກັນແລ້ວ ກໍຄົນຊິຕາຍນ້ຳບໍ່ກ້າອຸ້ມເອົາບໍ່ຜູ້ຍິງໂຕໃດ ຜູ້ສາວກູຫັ້ງມັກ ກູຊິອຸ້ມເອົາຄັກ ກູບໍ່ຫາວັນຂຶ້ນງ່າຍດອກ ກູຊິອຸ້ມເອົາຄັກໆສາກ່ອນ ກູຊິອຸ້ມຫຼິ້ນຢູ່ຫັ້ນລະສາກ່ອນ ກູບໍ່ພາມັນຂຶ້ນງ່າຍເດ້ ກູມັກ ຈັ່ງຊັ້ນຕົວະ ຖ້າຜູ້ເຖົ້າກູຊິຟ້າວຟາດຂຶ້ນຢູ່ ຈັ່ງຊັ້ນລະຕົວະ ຖ້າເປັນຜູ້ເຖົ້າ ອຶໂລດແລ້ວ ຖ້າເປັນຜູ້ສາວກໍທຳທ່າລອງພຸ້ນລອງພີ້ສາກ່ອນຕົວະ ໂອ້ ບໍ່ເປັນຫຍັງດອກ ລູບຢູ່ຫັ້ນລະເນາະ ຈັ່ງຊັ້ນຕົວະ ເວົ້າໃສ່ຄົນ ພາສາຄົນເວົ້າແມ່ງໂລດ ຈັ່ງຊັ້ນຕົວະ ແລ້ວມັນບໍ່ມີຈິດກຳໜັດຍິນດີແລ້ວ ມັນຊິມີອີ່ຫຍັງ? ຈະຕົກລໍ້ເຂົາຫຼາຍ ໃຜກໍເລີຍ ຮັກສາສາສະໜາມາຕິກັນເດ້ ມັນບໍ່ແມ່ນການຮັກສາສາສະໜາເດ້ ມາຕຳໜິກັນນະເດີ ໃຫ້ມັນເຖິງແກ່ນມັນແດ່ ຫຍັງໆກໍດີ ເຂົາຍົວະ ກ້າດີເບດກັບອົງນັ້ນໄໝ? ຊັດໂລດ ໝໍນັ້ນກໍດີ ກ້າດີເບດເລື່ອງນັ້ນໄໝ? ດີເບດເລື່ອງນີ້ໄໝ? ມັນເປັນບ້າບໍ? ມັນປັນຍາອ່ອນປານນັ້ນບໍ? ເຂົາຍົວະໃຫ້ຜິດກັນເດ້ນັ້ນນະ ກູເທດຢູ່ນີ້ ກູເທດທົ່ວໂລກຄືກັນລະນາ ນັ້ນແຫຼະ ນ້ອມເຂົ້າມາແດ່ ອັນໃດຄວນບໍ່ຄວນກໍນ້ອມເຂົ້າມາ ມັນຈິງຫຼືບໍ່ຈິງ ວ່າແຕ່ຜູ້ໃດຖາມຫຍັງຂຶ້ນຕອບເຂົາໂລດ ເອີຍ ປານວ່າສັບພັນຍູ ແມ່ນວ່າຊັ້ນ ຕອບເຂົາໂລດເດ້ ຊັດວຽງວາງວຽງວາງເຂົາໂລດ ຈັກແມ່ນຫຍັງ ບໍ່ຮູ້ຈັກເຂົາ ບໍ່ຮູ້ຈັກກັນຊ້ຳ ນີ້ແຫຼະ ຄວນລະວັງເດີ ໝູ່ພິກສຸສົງທັງຫຼາຍນັ້ນນະ ໂຕບໍ່ແມ່ນເຂົາ ໂຕບໍ່ໄດ້ໄປຢູ່ນຳເຂົາ ໂຕບໍ່ແມ່ນຄວາມຄິດຂອງເຂົາ ບໍ່ໄດ້ເປັນຕົວຈິດດຽວກັນ ຮ່າງກາຍດຽວກັນ ບໍ່ແມ່ນຈັກອັນຈັກຢ່າງ ຢ່າໄປຮູ້ດີທຸກຢ່າງແໝ ຮູ້ເຂົ້າມາໃນເຈົ້າຂອງພີ້ ຮູ້ປ່ອຍລະວັງໃນຕົນເດີ ເຮົາຍັງບໍ່ຕອບໃຫ້ ກໍກູບໍ່ແມ່ນເຂົາແຫຼະ ຍາກຫຍັງເນາະ ອັນນີ້ຊັດໂລດວ່າໂຕໄດ້ຖາມຫຍັງຂຶ້ນ ເອົາຄວາມເຫັນເຈົ້າຂອງເປັນໃຫຍ່ນັ້ນແຫຼະ ອັນໃດທີ່ມັນນ້ອມນຳໄປໃນການດັບທຸກ ໃນການຮູ້ເທົ່າທັນຄວາມເຫັນຕ່າງໆຂອງຕົນເອງ ກໍສອນອັນນັ້ນຕົວະ ອັນໃດມັນດີເຮັດໄປໂລດ ດີນີ້ຄືເຮັດໃຫ້ຄົນພົ້ນທຸກເດ້ ບໍ່ແມ່ນໃຫ້ຄົນຜິດກັນ ມັນເປັນການແຍກແຍະວ່າເຈົ້າຂອງປະຕິບັດດີ ຜູ້ອື່ນປະຕິບັດເລວເດ້ ຈັກບໍ່ລະ? ເຮົານີ້ລະກິເລດຢ່າງດຽວເດ້ ໄປນິບພານຢ່າງດຽວ ແລ້ວແຕ່ໃຜຊິດີຊິເລວ ຈັກບໍ່ລະ? ນີ້ບອກໄວ້ ມັນບໍ່ທັນກໍມີເດ້ ບໍ່ທັນກໍມີ ຢ່າລືມ ພະອະລະຫັນກະທຳຜິດໄດ້ ແຕ່ວ່າບໍ່ມີໂທດ ຈັກບໍ່ລະ? ຫັງບໍ່ແມ່ນຜິດໃຫຍ່ໆດອກ ຜິດໄດ້ຢູ່ ຫັງບໍ່ມີໂທດ ຫຼາຍອົງຢູ່ເດ້ລະ ຖ້າຊິເວົ້າເນາະ ພະປະລິນທະວັດຊະ ໄປໃສໄອ້ຖ້ອຍ ແມ່ນບໍ່ລະ? ບໍ່ແມ່ນດອກ ໄອ້ເຫ້ຍໄອ້ສັດຄັກໆນັ້ນແຫຼະ ຊິເວົ້າພາສາໄທແລ້ວ ໂຄດແມ່ມຶງໄປໃສວະ ຈັ່ງຊີ້ໂລດແລ້ວ ແຕ່ເຮົາກໍຊິວ່າຈັ່ງຊີ້ແລ້ວ ອີແມ່ງເອີຍ ມຶງໄປທາງໃດນັ້ນໂລດແລ້ວ ລູກອີຫ່ານີ້ໂລດແລ້ວ ເຮົາເປັນພາສານີ້ຢູ່ແລ້ວ ພາສາສຸພາບ ບໍ່ໄດ້ເສແສຮ້ງເດ້ ອີແມ່ມຶງນີ້ໂລດແລ້ວ ຈັ່ງຊັ້ນ ຫຼາຍໆຢ່າງເດີ ຜູ້ຟັງຢູ່ນັ້ນນະ ໝູ່ພິກສຸທັງຫຼາຍເຫຼົ່າໃດກໍດີ ເຂົາຍົວະໃຫ້ທະເລາະເບາະແວ້ງກັນ ເຂົ້າໃຈບໍ່ລະ? ເຂົາຍົວະໃຫ້ທຳລາຍກັນເອງເດີ ອັນໃດບໍ່ເປັນຕາ ບໍ່ມີປະໂຫຍດກໍຢ່າເວົ້າເຖາະ ຈະຮູ້ທຸກຢ່າງຫຼາຍ ຮູ້ແບບຜິດໆເບິດນັ້ນແຫຼະ ຄຳວ່າຮູ້ຈັ່ງຊີ້ ມັນຮູ້ໃຫ້ຜິດກັນເດີ ເຂົາເວົ້າຈັບເງິນໄດ້ທອງຜິດ ຜິດໆນັ້ນນະ ຕັ້ງໃຈເຈດຕະນາຈັບເອົາ ມັນກໍຜິດເບິດນັ້ນແຫຼະ ເນີ້ຍ ມີຄວາມໂລບຢູ່ນີ້ ມີລາຄະ ກູພໍໃຈ ກູຍິນດີ ກູຫາເງິນຊື້ໂທລະສັບ ຜິດອັນນີ້ ກູຫາໄວ້ໃຫ້ຜູ້ນັ້ນຜູ້ນີ້ ຜິດອັນນີ້ ຜິດໂຕນີ້ພີ້ ເຂົ້າໂຕພີ້ ໂຕຈິດໂຕເຈດຕະນາພີ້ ໂຕມັນຜິດນັ້ນນະ. ລອງເບິ່ງແມ້ ຖ້າມືບໍ່ມີບາດແຜ ຈຸ່ມລົງໄປໃນຢາພິດອັນເປັນຜົງ ຢາພິດອັນເປັນນ້ຳ ຈຸ່ມລົງໄປໄດ້ເບິດນັ້ນແຫຼະ. ມັນຊິເປັນອີ່ຫຍັງ? ເຮົາເປັນຕົວແທນເພື່ອສ້າງປະໂຫຍດເທົ່ານັ້ນ. ປະໂຫຍດບໍ່ແມ່ນປະໂຫຍດຕົນພ້ອມ ປະໂຫຍດຜູ້ອື່ນຕົວະ. ການຮັກສາສັດທາຢ່າງໜຶ່ງກໍມີ ເຫັນບໍ່ລະ? ບາງທີມັນບອກບໍ່ທັນກໍມີ ເຖິງເຮົາບໍ່ບອກພ້ອມ ເຮົາປິດຝາປັບໄວ້ ນີ້ເຂົາກໍເຂົາຮູ້ເອົາເອງດອກ. ຈັ່ງຊີ້ວ່າເອົາເງິນໃສ່ບາດ ຜິດ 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 ຄົນເປັນຮ້ອຍເປັນພັນເດ້ ຍາດກັນຫຍັງຫຍັງ ຊິບອກທັນບໍ່? ກູຫັ້ງຢາກໄດ້ບາດບັກໃຫຍ່ໃສ່ລໍ້ຍູ້ພຸ້ນຕົວະ ດຽວກູຊິຫາລຸ້ນໃຫຍ່ຢູ່ເນາະ. ຕັດສິນ ເອົາລໍ້ຍູ້ເອົາເລີຍເຮົາ ລຸ້ນໃຫຍ່ ອຸ້ມບາດໃສ່ ກະລຸນາໃສ່ເງິນ ກໍຍູ້ໂລດ ຈັກວ່າລະ. ກູມັກຢູ່ແລ້ວເດ້ ອັນເວົ້າໃສ່ກູ ກູເວົ້າໃສ່ຄັກ ຄິດບໍ່ທັນກູກໍແລ້ວກັນລະນາ. ຫາລໍ້ມາເດີບາດນີ້ ໄປເຮັດສັ່ງບາດໃຫຍ່ເລີຍ ຂອບ 100 ພຸ້ນ ບັກໃຫຍ່ພຸ້ນ ສ່ຳອົງ ຍູ້ໄປໂລດບາດນີ້. ມັນຈັ່ງໄດ້ໄປບອກທັນ ຢ່າຫຼັກການຫຼາຍ ໃຜກໍດີ. ຍູ້ໄປເລີຍເຮົາບາດນີ້ ຢາກໃຫ້ມັນໃສ່ລົ້ນໃນຫັ້ນຕົວະ. ເອົາລົດດຳມາຫຍັງມາໃສ່ເອົາ ມັນຄັກເດີ ນັ້ນແຫຼະ. ຢ່າແຍ່ມາເຖີດນະ ຖ້າແຍ່ມາກູຖີບຄືນເດ້ ກູບໍ່ແຍ່ເດ້ເນາະ ແລ້ວແຕ່ຫີແມ່ມຶງຊິເປັນໃຜເດ້. ຢ່າລືມວ່າເຂົາຍົວະ ເຂົາຍຸແຂ່ງແຕ່ແຂ່ງລົວ ເພື່ອໃຫ້ທະເລາະກັນ ເຂົາຈຶ່ງຫາຂໍ້ຈັບຜິດ ຈັກບໍ່ລະ? ເຂົາທຳລາຍ ຈັກບໍ່ນີ້? ມັນຫຼາຍໆຢ່າງ. ແຕ່ຜູ້ໃດເທດຢ່າເຫຼີງວ່າເຈົ້າຂອງຄົນນິຍົມເດ້ ເຮົາບໍ່ໄດ້ກ່ຽວກັບຄົນນິຍົມບໍ່ນິຍົມເດ້. ຊ່າງແມ່ມັນໂລດເດ້ ເຮົາບໍ່ໄດ້ສະອອນເດ້ ຍົດຖາບັນດາສັກກໍບໍ່ໄດ້ມີກັບເຮົາເດ້. ເປັນຫຍັງກໍຊ່າງ ເປັນໄປຕາຍນັ້ນລະໂລດເດ້. ໃຫຍ່ສ່ຳໃດດຽວນີ້ ໃຫຍ່ສ່ຳໂລງບໍ? ບໍ່ມີຜູ້ໃດໃຫຍ່ສ່ຳໂລງເນາະ ມີແຕ່ນ້ອຍກວ່າໂລງເບິດເດ້. ຢ່າຫຼົງ ຢ່າເຫຼີງ. ພະຍາຍາມນຳຂໍ້ອັດຂໍ້ທຳທີ່ເຮັດໃຫ້ຄົນເຂົ້າສູ່ນິບພານໄດ້ແໝ. ອັນເຂົາຍົວະໃຫ້ເລື່ອງນີ້ກໍຊັດໂລດ ຮູ້ຈັກໂລດ ມັນກໍຈັກແມ່ນແມ່ນອີ່ຫຍັງຄືກັນລະເນາະ ເພາະວ່າລະມັນສູນເດ້. ພວກເຮົາເວົ້າເລື່ອງອັນຫຍັງລະບາດນີ້ ລືມແລ້ວ ຍາວແລ້ວ ແຕ່ໄດ້ຈົ່ມແລ້ວ ຍາວເລີຍ. ເອົາ ສະມາທານ.